ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ، ܦܪ̈ܓܢܢ ܘܚܙܝܢ̈ܢ ܘܫܡܥܢ̈ܢ ܥܠ The Light from the East YouTube and Facebook channel، ܓܘ ܚܠܩܬܐ ܚܕܬܐ ܕ14 ܡܢ CD ܕܐܠܗܐ ܕܟܬܒܐ ܩܕܝܫܐ ܘܣܓܕܬܐ ܕܚܢܦܘܬܐ ܕܝܥܩܘܒ ܕܢܗܪܝܢ. ܘܐܕܝܘܡ ܒܬ ܗܡܙܡܚ ܓܘ ܕܐܗܐ ܚܠܩܬܐ ܘܚܠܩܬܐ ܕܐܬܝܐ، probably ܒܬ ܗܘܝ ܠܢ ܬܪܝ ܬܠܬܐ حلقات، episode ܒܣ ܕܒܥܘܬܐ ܕܢܝܢܘܝ̈ܐ ܘܫܘܐܠ̈ܐ ܘܦܘܢܝ̈ܐ ܥܠ ܕܐܗܐ ܒܥܘܬܐ، ܘܕܡܕܥܪܚ ܓܘܘܒ ܩܐ ܕܐܢܝ ܕܝܢܐ ܒܫܡܛܐ ܘܗܡܙܘܡܐ ܠܕܐܗܐ ܒܥܘܬܐ ܘܠܕܐܗܐ ܣܦܪܐ ܕܝܘܢܢ، ܘܗܡܙܘܡܐ ܠܝܘܢܢ ܒܓܢܗ ܘܟܠ نقد كتابي ܐܘ موضوعي ܕܝܠܗ ܒܐܬܝܐ ܓܘ ܕܐܗܐ ܣܦܪܐ. ܡܢ ܩܕܡ ܟܠ ܡܢܕܝ ܐܚܘܢܘ̈ܬܝ، ܒܘܩܪܐ ܩܕܡܝܐ ܒܩܪܚ ܡܢܝ ܝܠܗ ܝܘܢܢ ܢܒܝܐ، ܘܚܪܬܐ ܐܝܬܠܢ ܒܘܩܪܐ ܬܪܝ ܩܡܘ ܠܐ ܒܥܐ ܠܗ ܝܘܢܢ ܐܙܠ ܠܢܝܢܘܐ. ܡܢܕܝ ܬܠܬܐ ܡܘܕܝ ܝܠܗ ܣܦܪܐ ܕܝܘܢܢ، ܟܬܒܐ ܕܝܘܢܢ ܢܒܝܐ ܓܘ ܥܬܝܩܬܐ ܡܘܕܝ ܝܠܗ، ܒܚܕ ܟܪܝܘܬܐ ܒܗܡܙܡ ܒܣܐ. ܘܒܘܩܪܐ ܕܐܪܒܥܐ ܡܘܕܝ ܝܗܘܐ ܗܝܡܢܘܬܐ ܕܐܢܫ̈ܐ ܕܢܝܢܘܐ ܡܢ ܩܕܡ ܕܐܬܝ ܗܘܐ ܝܘܢܢ، ܘܡܢܝ ܗܘܐ ܡܠܟܐ ܕܢܝܢܘܐ. ܘܒܘܩܪܐ ܐܚܪܢܐ ܝܗܘܐ ܡܙܒܛܝܬ̈ܐ ܥܠ ܗܝܡܢܘܬܐ ܕܒܢܝ̈ ܢܝܢܘܐ ܕܗܘܐ ܠܗ، ܕܝܗܘܐ ܩܕܡ ܐܬܝܬܐ ܕܝܘܢܢ ܡܘܕܝ ܝܗܘܐ، ܡܢ ܟܬܒܐ ܩܕܝܫܐ ܘܡܢ ܡܠܦܢ̈ܐ ܐܘܡܬܢܝ̈ܐ ܕܝܢ ܡܘܚܒ̈ܐ، ܐܢܝ ܕܝܗܒܝ ܝܢܐ ܓܘܘܒ ܠܕܐܗܐ ܒܐܫܟܪܐ ܡܘܕܝ ܝܗܘܐ ܗܝܡܢܘܬܐ ܕܒܢܝ̈ ܐܬܘܪ ܡܢ ܩܕܡ ܐܬܝܬܐ ܕܝܘܢܢ. ܘܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܘܟܬܒܐ ܕܛܟܣܐ ܡܘܕܝ ܝܢܐ ܒܐܡܪܐ ܒܕܐܗܐ ܡܢܕܝ، ܗܠ ܐܬܘܪ̈ܝܐ ܝܕܥܝ ܗܘܘ ܠܐܠܗܐ ܘܕܐܟܝ ܩܘܒܠ ܠܗܘܢ ܗܝܡܢܘܬܐ. ܐܝܐ ܒܬ ܐܬܚ ܒܓܘܒܚ ܠܗ ܒܠܟܐ ܓܘ ܬܪܝ حلقات. So ܒܘܩܪܐ ܩܕܡܝܐ ܝܠܗ ܡܢܝ ܝܠܗ ܝܘܢܢ ܢܒܝܐ. ܐܚܘܢܘ̈ܬܝ، ܝܘܢܢ ܢܒܝܐ ܝܗܘܐ ܢܒܝܐ ܡܓܘܒܝܐ ܩܐ ܚܠܡܬܟܪܘܬܐ. ܚܝܐ ܠܗ ܝܘܢܢ ܢܒܝܐ ܒܕܪܐ ܕ7 ܘ8، ܝܥܢܝ قرن السابع إلى الثامن أو منتصف السابع. ܫܡܐ ܕܝܘܢܢ ܓܘ ܠܫܢܐ ܥܒܪܝܐ ܝܢ ܐܪܡܝܐ ܝܠܗ ܝܥܢܝ ܡܥܢܝܐ ܝܘܢܐ، ܝܥܢܝ حمامة، ܝܥܢܝ pigeon. ܘܐܡܝܬܝ ܡܥܢܝܘܗ ܝܠܗ ܫܪܪܐ، ܝܥܢܝ حقيقة. ܝܘܢܐ ܒܪܘܢܐ ܕܐܡܝܬܝ ܝܢ ܐܡܝܬܝ ܝܠܗ ܝܥܢܝ ܝܘܢܐ ܒܪܘܢܐ ܕܫܪܪܐ. ܝܘܢܐ ܢܒܝܐ ܝܗܘܐ ܡܢ ܓܕ ܕܚܦܪ، ܐܝ ܕܝܗܘܐ ܡܢ ܢܨܪܬ، ܡܕܝܢܬܐ ܕܦܠܣܛܝܢܝ̈ܐ ܝܗܘܐ ܩܕܡܝܬܐ، ܐܝܟ ܕܝܠܗ ܡܚܙܘܝܐ ܫܡܘܐܝܠ، 1 ܫܡܘܐܝܠ 6. ܐܘܦ ܙܐ ܝܗܘܐ ܡܢ ܫܒܛܐ ܕܙܒܘܠܘܢ. ܝܘܢܢ ܒܓܢܗ ܐܚܘܢܘ̈ܬܝ ܠܐ ܝܗܘܐ ܟܠܗ ܝܗܘܕܝܐ، ܝܗܘܐ ܦܠܓܐ ܦܠܓܐ. ܒܒܗ ܝܗܘܐ ܡܢ ܫܒܛܐ ܕܙܒܘܠܘܢ، ܘܝܡܗ ܝܗܘܐ ܐܪܡܠܬܐ ܕܨܪܦܐ ܕܨܝܕܐ. ܐܝܟ ܕܝܠܗ ܡܚܙܘܝܐ ܟܬܒܐ ܕܬܠܡܘܕ ܩܢܢ ܘܡܠܦܢ̈ܐ rabbis ܕܝܗܘܕܝ̈ܐ ܕܝܢܐ ܒܐܡܪܐ، ܝܘܢܢ ܒܓܢܗ ܦܫܘܩܘܢ ܒܐܡܪܐ ܝܢܐ ܝܗܘܐ ܒܪܘܢܐ ܕܐܪܡܠܬܐ ܕܨܪܦܐ ܕܨܝܕܐ ܕܩܡ ܡܩܡ ܠܗ ܒܪܘܢܗ ܐܠܝܐ ܡܢ ܡܘܬܐ. ܘܐܗܐ ܝܗܘܐ، ܝܘܢܢ ܝܗܘܐ ܢܒܝܐ ܒܥܕܢܐ ܕܝܪܒܥܡ ܬܪܝܢܐ ܡܠܟܐ ܕܫܡܪܝܢ، ܐܝܟ ܕܝܠܗ ܡܚܙܘܝܐ ܟܬܒܐ ܕܬܪܝ ܡܠܟ̈ܐ ܩܦܠܐܘܢ 14. ܝܗܘܐ ܡܠܟܘܬܐ ܕܝܣܪܝܠ ܕܓܪܒܝܐ. ܣܒܒ ܦܘܠܝܬܐ ܝܗܘܐ ܡܠܟܘܬܐ ܕܝܣܪܝܠ ܒܝܢ 10 ܫܒܛ̈ܐ ܘܬܪܝ ܫܒܛ̈ܐ، ܒܝܢ ܬܝܡܢܐ ܘܓܪܒܝܐ، ܝܥܢܝ جنوب وشمال، north and south. ܗܘ ܕܝܘܢܢ ܢܒܝܐ ܐܝܬ ܗܘܐ ܠܗ ܒܥܕܢܗ ܥܡܗ ܝܗܘܐ ܢܒܝܐ ܥܡܘܣ، ܕܪܐ ܕܝܗ ܝܗܘܐ، ܒܚܝܐ ܝܗܘܐ. ܕܐܢܝ ܥܕܢܬ̈ܐ ܝܗܘܐ. ܣܒܒ ܕܝ ܦܘܪܡܝ ܠܢ ܪܒܐ ܡܢܕܝܢ̈ܐ ܒܘܬ ܝܘܢܢ ܡܘܕܝ ܝܗܘܐ، ܡܐܝܟܐ ܝܠܗ. ܝܘܢܢ ܝܗܘܐ ܦܠܓܐ ܝܗܘܕܝܐ، ܦܠܓܐ ܝܗܘܐ ܨܝܕܘܢܝܐ. ܒܘܩܪܐ ܬܪܝܢܐ ܒܬ ܐܬܐ، ܩܡܘ ܥܪܩ ܠܗ ܝܘܢܢ ܡܢ ܚܠܡܬܟܪܘܬܗ؟ ܐܝܓܗ ܕܡܪܝܐ ܐܠܗܐ ܒܐܡܪܐ ܝܠܗ ܓܘ ܣܦܪܐ ܕܝܘܢܢ 1، ܩܦܠܐܘܢ 1، ܠ2 ܒܐܡܪܐ ܗܘܐ ܠܗ ܗܡܙܡܢ ܕܝܘܢܢ ܢܒܝܐ، ܗܘܐ ܠܗ ܗܡܙܡܢ ܕܡܪܝܐ ܠܝܘܢܢ ܢܒܝܐ ܒܪܘܢܐ ܕܐܡܝܬܝ، ܐܡܝܪܗ ܩܘ ܚܘܫ ܠܢܝܢܘܐ ܡܕܝܢܬܐ ܪܒܬܐ، ܘܩܪܝ ܥܠܗ ܣܒܒ ܒܝܫܘܬܗ ܣܩ ܠܗ ܩܡܝ. ܝܘܢܢ ܐܚܘܢܘ̈ܬܝ ܠܐܟܐ ܦܝܫܠܗ ܩܪܝܐ ܬܪܝ ܓܗ̈ܐ ܕܐܙܠ ܠܡܕܝܢܬܐ. ܓܗܐ ܩܕܡܝܬܐ ܩܡ ܩܪܝ ܠܗ ܡܪܝܐ ܐܠܗܐ، ܐܝ ܕܝܗܘܐ ܥܪܩ ܠܗ، ܓܗܐ ܬܪܝ ܝܠܗ ܒܬܪ ܦܠܛ ܠܗ ܡܢ ܢܘܢܐ، ܥܪܩ ܠܗ ܠܬܪܫܝܫ. ܬܪܫܝܫ ܠܐ ܝܠܗ ܛܪܣܘܣ، ܬܪܫܝܫ ܝܠܗ ܓܘ ܐܣܦܢܝܐ، ܝܠܗ ܗܘ ميناء، ܝܠܗ south of Spain، ܝܠܗ ܚܕ ܡܝܢܐ، ܝܥܢܝ harbor ܝܠܗ. ܢܦܝܠܐ ܝܠܗ south ܡܢ ܡܕܝܢܬܐ ܕܩܪܛܓܐ ܓܘ ܐܣܦܢܝܐ. So، ܬܪܫܝܫ، ܐܝ ܓܡܝ ܒܪܚܫܐ ܝܗܘܐ ܬܪܫܝܫ، ܝܢ ܒܪܚܫܐ ܝܗܘܐ ܩܐ Spain. ܘܐܢܫ̈ܐ ܕܬܪܫܝܫ ܐܚܘܢܘ̈ܬܝ ܝܗܘܘ ܒܢܘܢ̈ܐ ܕܝܘܢ، ܒܢܘܢ̈ܐ ܕܝܦܬ، ܐܢܝ ܕܝܗܘܘ ܒܢܘܢ̈ܐ ܕܢܘܚ، ܚܕ ܡܢ ܒܢܘܢ̈ܐ ܕܢܘܚ، ܝܦܬ، ܘܐܝܬܠܘܟ ܫܡ ܘܚܡ ܘܝܦܬ. So، ܐܢܫ̈ܐ ܕSpain ܝܗܘܘ ܚܕ ܡܢ ܙܪܥܐ، ܝܗܘܘ ܙܪܥܐ ܕܝܦܬ، ܐܝܟ ܕܝܠܗ ܡܚܙܘܝܐ ܡܢ ܒܪܝܬܐ ܕ10. ܐܝܟ ܕܝܠܗ ܒܐܡܪܐ ܐܘܦ ܓܝܪܘܡ، ܐܝܓܗ ܩܡܘ ܠܐ ܡܘܚܒ ܠܗ ܝܘܢܢ ܕܐܙܠ ܠܡܕܝܢܬܐ ܕܢܝܢܘܐ؟ ܣܒܒ ܝܕܥ ܗܘܐ ܒܬ ܗܘܝ ܗܘܐ ܛܝܦ̈ܐ. ܘܓܝܪܬܟܪܘܬܐ ܩܐ ܛܝܦ̈ܐ ܘܚܘܒܐ ܩܐ ܛܝܦ̈ܐ، ܐܝܟ ܟܠ ܒܪܢܫܐ ܡܢܢ ܐܚܘܢܘ̈ܬܝ، ܐܝܬܠܗ ܚܘܒܐ ܩܐ ܐܘܡܬܗ ܘܩܐ ܥܕܬܗ. ܕܗܡܫܐ ܒܥܝ ܚܙܝ ܠܗ ܠܩܕܡܐ، ܕܗܡܫܐ ܒܥܝ ܚܙܝ ܗܘ ܡܢܕܝ ܒܘܫ ܨܦܝܝ ܩܐ ܒܢܝ̈ ܐܘܡܬܗ ܗܘܝܐ. ܗܕܟ ܐܘܦ ܐܢܫܐ ܐܝܬ ܗܘܐ ܠܗ ܓܝܪܬܟܪܘܬܐ ܩܐ ܐܘܡܬܗ. So ܩܡܘ ܟܪܒܝ ܡܢܗ ܐܝܓܗ ܘܦܠܛܝ ܠܗ، ܐܝܟ ܕܝܘܚ ܒܚܙܝܐ ܪܒܐ ܝܢܐ ܗܡܙܘܡܐ ܐܠܗ، ܐܘܦ ܚܕ ܓܗܐ ܩܠܝܪܝܩܐ ܗܡܙܘܡܐ ܝܢܐ ܐܠܗ ܕܝܠܗ ܚܕ ܐܢܫܐ ܡܘܣܠܝܐ، ܚܣ ܠܝ. ܝܠܗ ܟܠ ܚܕ ܡܢܢ ܐܢ ܗܘܐ ܒܫܘܦܐ ܕܝܘܢܢ ܒܬ ܥܒܕ ܗܘܐ same thing. So please ܠܐ ܠܝܡܝܬܘܢ ܝܘܢܢ ܠܚܘܒܐ ܕܝܗ ܩܐ ܐܘܡܬܐ، ܛܘܒܐ ܐܠܗ ܕܐܝܬ ܗܘܐ ܠܗ ܓܝܪܬܟܪܘܬܐ ܩܐ ܐܘܡܬܐ ܕܝܗ، ܘܐܝܬ ܗܘܐ ܠܗ ܚܘܒܐ ܩܐ ܦܘܪܩܢܐ ܕܐܘܡܬܐ. ܗܘܝ ܠܢ ܟܠ ܚܕ ܡܢܢ، ܗܘܝ ܠܢ ܐܗܐ ܓܝܪܬܟܪܘܬܐ ܘܚܘܒܐ ܩܐ ܦܘܪܩܢܐ ܕܒܢܝ̈ ܐܘܡܬܢ ܕܝܕܥܝ ܠܡܫܝܚܐ ܘܩܪܒܢܝ ܠܕܥܬܐ ܕܝܗ. So ܐܘܐ ܝܗܘܐ ܗܘ ܣܒܒ ܩܕܡܝܐ ܐܝܟ ܕܝܠܗ ܒܐܡܪܐ ܓܝܪܘܡ. ܓܝܪܬܟܪܘܬܐ ܘܚܘܒܐ ܕܝܗ ܩܐ ܛܝܦ̈ܐ، ܘܩܘܠܐ ܕܡܪܝܐ ܐܠܗܐ ܕܝܗ ܝܗܘܐ ܩܐ ܛܝܦ̈ܐ. ܠܐ ܝܗܘܐ ܡܢ ܣܢܝܬܐ ܩܐ ܐܬܘܪ̈ܝܐ. ܐܝܟ ܕܚܕܟܡܐ ܒܐܡܪܐ ܕܣܢܝ ܗܘܐ ܩܐ ܐܬܘܪ̈ܝܐ. No. ܝܗܘܐ ܡܢ ܚܘܒܐ ܕܝܗ ܩܐ ܛܝܦ̈ܐ. ܐܢܐ ܐܝܓܗ ܕܒܥܝܢ ܗܘ ܡܢܕܝ ܒܘܫ ܨܦܝܝ ܩܐ ܒܢܝ̈ ܒܝܬܝ، ܠܐ ܝܠܗ ܡܥܢܝܐ ܣܢܢ ܐܢܐ ܫܒܒܝ. ܠܐ. ܝܠܗ ܗܘ ܡܢܕܝ ܩܕܡܝܐ ܐܬܐ ܩܐ ܒܢܝ̈ ܒܝܬܝ، ܘܚܪܬܐ ܩܐ ܫܒܒܝ. ܕܐܝܕܟ. So، ܐܝܐ ܠܐ ܡܙܒܛܐ إنه ܝܘܢܢ ܣܢܝ ܗܘܐ ܩܐ ܐܬܘܪ̈ܝܐ، ܝܢ ܐܝܬ ܗܘܐ ܠܗ ܚܕ ܣܢܝܬܐ ܐܝܟ ܕܝܢܐ ܡܟܪܘܙܐ. ܕܣܢܝ ܗܘܐ ܠܗ ܘܦܠܘܛܐ ܝܠܗ، ܐܝܢܐ ܒܥܝ ܗܘܐ ܡܪܝܐ ܐܠܗܐ ܬܠܩ ܗܘܐ ܠܗ، ܠܐ ܝܗܘܐ ܐܝܐ ܗܡܙܡܬܐ. ܝܘܢܢ ܒܙܕܥܐ ܝܗܘܐ ܕܠܐ ܦܠܛ ܗܘܐ ܕܘܓܠܢܐ. ܕܠܐ ܕܐܡܪ ܗܘܐ ܒܚܪܩܐ ܘܚܪܬܐ ܠܐ ܚܪܩ ܠܗ. Actually، ܝܘܢܢ ܠܐ ܗܘܐ ܠܗ ܕܘܓܠܢܐ. ܩܡܘ؟ ܘܐܝܐ ܒܬ ܥܒܪܚ ܓܘܗ. ܣܒܒ ܡܓܕ ܡܪܝܐ ܐܠܗܐ ܚܪܬܐ ܡܘܢܦܠܐ ܠܗ ܢܝܢܘܐ. So، ܢܒܝܘܬܐ ܕܝܘܢܢ ܘܢܚܘܡ ܐܠܩܘܫܝܐ ܟܠܗ ܐܬܐ ܠܗ ܠܝܘܬܪܢܐ. ܐܝܢܐ ܡܪܝܐ ܠܐ ܡܘܢܦܠܐ ܠܗ ܒܥܕܢܐ ܕܐܢܫ̈ܐ ܕܢܝܢܘܐ ܕܝܗܘܐ ܓܘܗ ܐܢ ܚܕ ܕܝܗܘܐ ܒܥܕܢܐ ܕܡܠܟܐ ܣܪܚܕܘܢ، ܐܝܟ ܕܝܠܗ ܡܚܙܘܝܐ ܟܬܒܐ ܕܚܘܕܪܐ، ܣܪܕܢܐ ܦܘܠܘܣ، ܐܘܦ ܙܐ ܩܫܝܫܐ ܐܝܣܚܩ ܪܝܗܢܐ ܡܕܟܘܪܐ ܝܠܗ، ܢܚܢܘܫܐ ܩܕܝܫܘܬܐ ܡܪܝ ܕܢܚܐ، ܟܕܝܠܗ ܒܩܪܝܐ ܡܡܪܐ ܕܒܥܘܬܐ ܙܡܪܐ ܝܠܗ ܡܠܟܐ ܣܪܚܕܘܢ، ܐܝܐ ܒܬ ܥܒܪܚ ܓܘܗ. So ܠܐ ܝܗܘܐ ܥܠ ܣܢܝܬܐ، ܐܠܐ ܥܠ ܚܘܒܐ ܕܝܗ ܩܐ ܛܝܦ̈ܐ. ܠܐ ܒܥܝ ܗܘܐ ܦܘܪܩܢܐ ܕܐܙܠ ܗܘܐ ܩܐ ܐܚܪܢܐ، ܒܣ ܦܐܫ ܗܘܐ ܩܐ ܒܢܝ̈ ܝܣܪܝܠ. ܡܢ ܚܘܒܐ ܩܐ ܛܝܦ̈ܐ. ܘܐܚܢܢ ܒܥܝܚ نفس الشي ܐܘܦ ܐܚܢܢ ܩܐ ܐܘܡܬܢ. ܐܘܦ ܐܚܢܢ ܐܝܬܠܢ ܗܪ ܗܘ ܡܘܚܐ. So ܩܡܘ ܟܪܒܚ ܦܠܛܚ ܠܗ ܐܢܫܐ ܐܙܐ، ܚܕ ܐܢܫܐ ܡܘܣܠܝܐ ܘܐܝܟ ܕܝܢܐ ܗܡܙܘܡܐ ܐܠܗ ܪܒܐ ܒܚܪܒܝܘܬܐ ܚܕ ܓܗܐ ܐܘܦ ܡܢ ܩܠܝܪܝܩܐ ܕܝܢ ܕܠܐ ܝܢܐ ܦܪܡܘܝܐ ܟܝܢܐ ܕܦܘܫܩܐ ܕܟܬܒܐ ܘܟܝܢܐ ܕܐܗܐ ܐܢܫܐ، ܐܗܐ ܢܒܝܐ ܡܘ ܝܗܘܐ ܣܒܒ ܕܝܗܘܐ ܕܥܪܩ ܠܗ. So ܦܘܪܡܝܢܢ ܗܕܝܐ ܩܡܘ ܥܪܩ ܠܗ، ܚܕ ܡܢ ܣܒܒ ܕܥܪܩ ܠܗ ܝܘܢܢ، ܐܝܟ ܕܝܠܗ ܒܐܡܪܐ ܓܝܪܘܡ. ܘܡܢܕܝ ܬܪܝ، ܝܕܥ ܗܘܐ ܡܪܝܐ ܐܠܗܐ ܪܚܡܢܐ ܝܠܗ، ܗܘ ܕܬܘܒ ܟܣܠܗ ܟܐ ܦܚܠ ܠܗ. ܘܐܝܐ ܐܡܝܪܐ ܠܗ ܝܘܢܢ ܒܦܘܡܐ ܕܓܢܗ، ܝܘܢܢ ܩܦܠܐܘܢ 4 ܒܐܡܪܐ ܝܠܗ، ܒܐܡܪܐ ܝܠܗ، ܒܐܡܪܐ ܝܕܥܢ ܗܘܐ ܠܘܟ ܐܠܗܐ ܡܪܚܡܢܐ ܝܘܬ، ܘܒܬ ܕܥܪܬ ܡܢ ܗܡܙܡܢܘܟ، ܡܢ ܡܢܕܝ ܕܩܛܥ ܠܘܟ. ܡܪܝܐ ܐܠܗܐ ܐܚܘܢܘ̈ܬܝ ܐܝܬܠܗ ܚܕ ܩܢܘܢܐ ܝܗܒܐ ܝܠܗ ܩܐ ܒܪܢܫܐ، ܡܘܕܝܐ ܝܠܗ ܩܐ ܒܪܢܫܐ. ܡܪܝܐ ܐܠܗܐ ܠܐ ܝܠܗ ܩܛܝܥܐ ܩܛܥܬܐ ܗܝܟ ܝܘܡܐ ܘܠܐ ܝܠܗ ܥܒܝܕܘ، ܠܐ ܚܫܒܝܬܘܢ. ܐܝܟ ܕܝܢܐ ܚܕܟܡܐ ܐܡܪܐ، ܓܗܐ ܩܕܡܝܬܐ ܡܪܝܐ ܐܠܗܐ ܩܛܥ ܚܕ ܩܛܥܬܐ ܘܠܐ ܥܒܕ ܠܗ. ܚܣ ܠܝ، ܡܪܝܐ ܐܠܗܐ ܠܐ ܝܠܗ ܩܛܝܥܐ ܩܛܥܬܐ ܘܠܐ ܝܠܗ ܥܒܝܕܗ. ܣܒܒ ܢܝܢܘܐ ܗܪ ܕܪܐ ܢܦܠ ܠܗ ܒܢܒܝܘܬܐ ܕܐܢܝ ܕܢܚܘܡ ܐܠܩܘܫܝܐ ܘܕܝܘܢܢ ܘܕܐܫܥܝܐ ܕܡܢܘܒܝ ܠܗ ܘܐܪܡܝܐ ܡܢܘܒܝ ܠܗ ܠܡܕܝܢܬܐ ܕܢܝܢܘܐ. So ܡܕܝܢܬܐ ܕܢܝܢܘܐ ܐܝܬ ܗܘܐ ܢܒܝܘܬܐ ܒܬ ܢܦܠܐ ܗܘܐ، ܒܬ ܦܝܫܐ ܗܘܐ ܡܚܝܬܐ، ܡܘܢܦܠܬܐ. ܐܬܘܪ ܦܝܫܐ ܗܘܐ ܡܘܢܦܠܬܐ. So ܐܗܐ ܢܒܝܘܬܐ ܐܬܐ ܠܗ ܠܬܡܘܡܐ. ܐܝܡܢ؟ ܠܐ ܒܥܕܢܐ ܕܒܥܘܬܐ ܕܢܝܢܘܝ̈ܐ، ܐܠܐ ܗܘܐ ܠܗ ܒܬܪ ܗܕܟ ܥܠ ܒܢܘܢ̈ܐ ܕܩܝܡ ܠܗܘܢ ܕܥܪܗܘܢ ܠܒܝܫܘܬܝܗܝ ܘܠܣܓܕܬܐ ܕܨܢܡ̈ܐ. ܡܪܝܐ ܐܠܗܐ ܬܘܡܡܐ ܠܗ ܟܠܗ ܢܒܝܘܬܐ ܕܝܗܘܐ ܐܡܝܪܐ ܒܠܫܢܐ ܕܢܚܘܡ ܐܠܩܘܫܝܐ ܘܐܫܥܝܐ، ܘܢܒܝܘܬܐ ܕܒܠܥܡ ܒܪܥܘܪ، ܗܘ ܕܢܘܒܝ ܠܗ ܥܠ ܢܦܠܬܐ ܕܐܬܘܪ. ܐܢܝ ܟܠܗ ܡܢܘܒܝ ܠܗ ܘܡܪܝܐ ܐܠܗܐ ܬܘܡܡܐ ܠܗ ܒܬܪ ܒܥܘܬܐ ܕܢܝܢܘܝ̈ܐ ܒ70، 80 ܫܢ̈ܐ ܐܚܪ̈ܢܐ، ܥܕܢܐ ܕܐܫܘܪ ܐܘܒܠܬ ܢܦܠ ܠܗ ܡܕܝܢܬܐ ܕܢܝܢܘܐ ܒܐܝܕܐ ܕܡܕܝܢܝ̈ܐ ܘܚܪܬܐ ܢܒܘܟܕܢܨܪ. So ܡܪܝܐ ܐܠܗܐ ܠܐ ܝܠܗ ܗܝܟ ܝܘܡܐ ܕܝܪܐ ܡܢ ܩܘܠܗ، ܕܥܪܗ ܡܢ ܩܘܠܗ ܣܒܒ ܬܘܒ ܠܗܘܢ. ܐܝܢܐ ܩܘܠܐ ܕܝܗ، ܟܪܒܐ ܕܝܗ ܗܠܐ ܠܡܕܝܢܬܐ ܝܗܘܐ. ܣܒܒ ܕܥܪܗ ܡܪܝܐ ܐܠܗܐ ܡܘܢܦܠܐ ܠܗ ܡܕܝܢܬܐ ܕܢܝܢܘܐ، ܐܝ ܕܝܠܗ ܒܩܪܝܐ ܡܕܝܢܬܐ ܕܚܪܫܟܪܘܬܐ ܘܨܢܡ̈ܐ ܘܕܘܓܠܐ ܘܕܡܐ ܘܥܠܕܝܬܐ. So ܡܢ ܕܗܝ ܦܪܡܘܝܐ ܝܘܚ ܐܚܘܢܘ̈ܬܝ، ܡܪܝܐ ܐܠܗܐ ܐܝܬ ܠܗ ܩܢܘܢܐ ܕܐܡܪܘܟ ܚܝܘܬܐ ܕܒܚܝܐ ܝܠܗ ܚܠܛܐ، ܓܪܓ ܬܘܒܬ. ܬܘܒ ܠܘܟ، ܡܪܝܐ ܐܠܗܐ ܒܬ ܦܚܠ ܠܘܟ. ܠܐ ܬܘܒ ܠܘܟ ܘܕܥܪܘܟ ܠܒܝܫܘܬܘܟ، ܒܕܐܪ ܐܠܘܟ ܘܒܬ ܬܠܡ ܠܘܟ. ܐܝܢܐ ܬܠܡܬܐ ܒܬ ܗܘܝܐ ܩܐ ܦܘܪܩܢܐ ܕܓܢܘܟ، ܩܐ ܕܚܝܬ ܥܡܗ ܓܘ ܡܠܟܘܬܐ. So ܡܪܝܐ ܐܠܗܐ ܠܐ ܝܠܗ ܩܛܝܥܐ ܚܕ ܝܘܡܐ ܚܕ ܩܛܥܬܐ ܘܠܐ ܝܠܗ ܥܒܝܕܗ. ܐܢܝ ܐܢܫ̈ܐ ܡܪܝܐ ܐܠܗܐ ܒܐܡܪܐ ܝܠܗ، ܬܘܒܬ ܦܚܠܢܘܟ. ܠܐ ܬܘܒܬ، ܟܪܒܝ ܝܠܗ ܬܡܐ ܒܬ ܐܬܐ ܠܘܟ ܒܓܠܕܘܬܐ. ܘܐܬܐ ܠܗ ܟܪܒܐ ܕܡܪܝܐ ܒ70، 80 ܫܢ̈ܐ ܥܠ ܒܢܘܢ̈ܐ ܕܐܢܝ ܕܩܝܡ ܠܗܘܢ ܒܬܪ ܡܠܟܐ ܣܪܚܕܘܢ، ܥܕܢܐ ܕܐܫܘܪ ܐܘܒܠܬ، ܕܥܪܗܘܢ ܠܒܝܫܘܬܝܗܝ ܘܠܫܪܝܚܘܬܝܗܝ، ܘܢܦܠ ܠܗ ܡܕܝܢܬܐ ܕܢܝܢܘܐ ܪܒܐ ܒܣܢܝܘܬܐ. So ܦܪܡܘܝܐ ܝܘܚ ܡܢ ܕܐܝܐ ܟܠܗ، ܩܡܘܕܝ ܡܪܝܐ ܐܠܗܐ ܡܘܟܠܝ ܠܗ ܟܪܒܐ ܡܕܝܢܬܐ ܕܢܝܢܘܐ ܘܩܡ ܦܚܠ ܠܗܘܢ ܣܒܒ ܬܘܒ ܠܗܘܢ. ܘܝܘܢܢ ܠܐ ܒܥܐ ܡܟܪܙ ܗܘܐ ܩܐ ܒܢܝ̈ ܢܝܢܘܐ ܣܒܒ ܒܢܚܦܐ ܝܗܘܐ ܡܢ ܛܝܦܐ ܝܣܪܝܠ ܕܐܢܝ ܕܐܝܬ ܗܘܐ ܠܗܘܢ ܩܘܠܐ ܘܢܡܘܣܐ ܘܫܪܥܬ ܘܢܒܝ̈ܐ ܘܠܐ ܝܕܥ ܠܗܘܢ. ܡܢܕܝ ܬܠܬܐ، ܠܐ ܒܥܐ، ܣܒܒ ܝܘܢܢ ܚܕܟܐ ܐܝܬ ܗܘܐ ܓܘܗ ܫܘܗܪܐ، ܠܐ ܒܥܐ ܠܗ ܡܒܝܢ ܐܝܟ ܐܢܫܐ ܕܐܡܪ ܡܢܕܝ ܘܠܐ ܬܡܡ. ܣܒܒ ܐܡܝܪܐ ܠܗ ܩܐ ܡܪܝܐ ܐܠܗܐ ܒܬܪ ܗܕܟ، ܐܡܝܪܗ ܠܐ ܝܗܘܐ ܐܝܐ ܗܡܙܡܬܝ ܩܐܠܘܟ ܡܢ ܩܕܡܝܬܐ ܕܝܕܥܢܘܟ ܐܠܗܐ ܡܪܚܡܢܐ ܝܘܬ ܘܒܕܝܪܬ ܡܢ ܩܛܥܬܐ ܕܝܘܟ، ܡܢ ܡܢܕܝ ܕܗܕܝܪܐ ܕܥܒܕܬ. So ܡܘܒܝܢܬܐ ܝܗܘܐ ܩܡܘ. ܗܕܝܐ ܝܕܥܠܢ ܩܡܘ ܐܚܘܢܘ̈ܬܝ ܠܐܟܐ ܝܘܢܢ ܥܪܩ ܠܗ، ܩܡܘ ܠܐ ܒܥܐ ܐܙܠ ܗܘܐ. ܐܝܢܐ ܒܘܩܪܐ ܒܬ ܐܬܐ، ܒܘܩܪܐ ܬܠܬܐ، ܩܡܘ ܫܘܕܪܗ ܡܪܝܐ ܐܠܗܐ ܠܝܘܢܢ ܡܕܝܢܬܐ ܕܢܝܢܘܐ؟ ܩܡܘ ܠܐ ܫܘܕܪܗ ܚܕ ܐܚܪܢܐ؟ ܐܝܐ ܡܢܕܝ ܩܕܡܝܐ ܡܙܒܛܐ ܗܘܐ ܕܒܢܝ̈ ܢܝܢܘܐ ܠܐ ܝܕܥܝ ܗܘܘ ܐܠܗܐ. ܗܘ ܡܢܕܝ ܩܕܡܝܐ ܐܝܐ ܡܙܒܛܐ، ܣܒܒ ܐܢ ܒܢܝ̈ ܢܝܢܘܐ ܝܕܥܝ ܗܘܘ ܐܠܗܐ، ܡܩܝܡ ܗܘܐ ܚܕ ܡܢ ܒܢܝ̈ ܢܝܢܘܐ ܓܘ ܢܒܝܐ. ܩܡܘ ܡܝܬܐ ܗܘܐ ܚܕ ܡܢ ܝܣܪܝܠ ܕܡܟܪܙ ܗܘܐ ܩܐ ܒܢܝ̈ ܢܝܢܘܐ؟ ܡܢܕܝ ܬܪܝ ܝܗܘܐ ܢܒܝܘܬܐ ܥܠ ܩܒܠܬܐ ܕܛܝܦ̈ܐ، Gentile، أمم، ܥܠ ܗܝܡܢܘܬܐ ܕܡܫܝܚܐ. So ܝܗܘܐ ܢܒܝܘܬܐ ܕܐܬܝ ܗܘܐ ܝܘܡܐ ܗܝܡܢܘܬܐ ܠܐ ܦܝܫܐ ܗܘܐ ܐܚܟܝ ܩܐ ܒܢܝ̈ ܝܣܪܝܠ، ܣܒܒ ܝܘܢܢ ܒܓܢܗ ܝܗܘܐ ܛܘܦܣܐ ܕܡܫܝܚܐ. ܡܪܢ ܩܡ ܝܗܒܠ ܠܗ ܛܘܦܣܐ ܕܓܢܗ، ܐܡܝܪܗ ܐܝܟ ܕܗܘܐ ܠܗ ܝܘܢܢ ܓܘ ܡܝܐ ܕܢܘܢܐ ܬܠܬܐ ܝܘܡܢ̈ܐ ܘܬܠܬܐ ܠܝܠܘ̈ܬܐ، ܗܕܟ ܐܘܦ ܒܢܘܢ̈ܐ ܕܐܢܫܐ ܩܡ ܡܕܡܝ ܠܗ ܠܓܢܗ ܡܪܢ. ܘܒܬ ܩܒܠܝ ܠܗ ܛܝܦ̈ܐ ܐܚܪ̈ܢܐ، ܐܢܝ ܕܝܗܘܘ ܒܢܝ̈ ܡܕܢܚܐ، ܕܝܘܚ ܗܘܐ ܐܚܢܢ، ܒܫܡܥܝ ܒܒܪܘܢܐ ܕܐܠܗܐ ܡܠܟܐ ܐܒܓܪ ܘܟܡܐ، ܘܫܘܕܪܢ ܚܠܡܬܟܪ̈ܐ ܕܝܗ ܘܣܘܚܒܪܗ ܘܩܘܒܠ ܠܗܘܢ ܗܝܡܢܘܬܐ ܥܠ ܐܝܕܐ ܕܡܪܝ ܐܕܝ. So ܝܗܘܐ ܢܒܝܘܬܐ ܕܒܬ ܐܬܝ ܝܘܡܐ ܛܝܦ̈ܐ ܒܩܒܠܝ ܗܘܘ ܗܝܡܢܘܬܐ ܕܡܫܝܚܐ ܘܝܕܥܬܐ ܕܐܠܗܐ ܫܪܝܪܐ، ܘܥܕܬܐ ܕܡܕܢܚܐ، ܘܡܕܢܚܝ̈ܐ ܐܬܘܪ̈ܝܐ، ܒܢܝ̈ ܢܝܢܘܐ ܒܩܒܠܝ ܗܘܘ ܗܝܡܢܘܬܐ. ܐܢܝ ܕܝܗܘܘ ܕܫܡܢ̈ܐ ܕܒܢܝ̈ ܝܣܪܝܠ ܒܬ ܐܬܝ ܗܘܘ ܝܘܡܐ ܒܬ ܗܘܝ ܗܘܘ ܚܒܪ̈ܘܬܐ، ܒܬ ܗܘܝ ܗܘܘ ܐܚܘܢܘ̈ܬܐ، ܣܒܒ ܥܕܬܐ ܕܡܕܢܚܐ ܘܥܕܬܐ ܕܐܘܪܫܠܡ، ܥܕܬܐ ܕܐܘܪܫܠܡ ܝܗܘܐ ܟܠܗ ܝܗܘܕܝ̈ܐ. So ܗܘܝܐ ܝܗܘܐ ܚܕ ܒܗܝܡܢܘܬܐ، ܘܝܠܗ ܟܠܗ ܐܚܘܢܘ̈ܬܐ ܚܕ ܒܡܫܝܚܐ. ܐܗܐ ܝܗܘܐ ܗܝ ܐܘܪܚܐ ܕܦܬܚ ܠܗ ܒܝܢ ܡܨܪܝܢ ܘܐܘܪܫܠܡ ܘܐܬܘܪ، ܕܝܢܐ ܗܡܙܡܝ ܒܣ ܓܘ ܐܫܥܝܐ 19 ܕܚܕܟܡܐ ܡܬܪܓܡܝ ܠܗ، ܟܠ ܚܕ ܒܩܐ ܟܝܦܝ ܦܫܩ ܠܗ. ܐܚܘܢܘ̈ܬܝ، ܐܝܐ ܢܒܝܘܬܐ ܗܘܝܬܐ ܝܠܗ. ܝܘܡܐ ܕܐܘܪܫܠܡ ܩܘܒܠ ܠܗ ܗܝܡܢܘܬܐ ܒܡܫܝܚܐ ܘܦܪܣ ܠܗ ܗܝܡܢܘܬܐ، ܡܛܐ ܠܗ ܠܡܨܪܝܢ ܘܡܛܐ ܠܗ ܠܒܢܝ̈ ܢܝܢܘܐ ܓܘ ܓܪܒܝܐ ܕܥܝܪܩ، ܦܬܚ ܠܗܘܢ ܐܘܪ̈ܚܬܐ ܡܢ ܐܬܘܪ ܠܡܨܪܝܢ، ܡܢ ܡܨܪܝܢ ܠܐܬܘܪ ܒܐܘܪܚܐ ܕܕܝܪܝܘܬܐ، ܕܚܫܬܐ ܘܐܬܝܬܐ ܘܩܕܝܫ̈ܐ ܡܢ ܕܪܐ ܩܕܡܝܐ ܘܬܪܝ ܘܬܠܬܐ ܘܐܪܒܥܐ، ܗܘܐ ܠܗܘܢ ܒܚܫܐ ܘܒܐܬܝܐ ܡܢ ܕܝܪ̈ܝܐ ܠܡܨܪܝܢ ܘܡܢ ܡܨܪܝܢ ܠܐܬܪܐ ܕܢܝܢܘܐ، ܕܐܬܐ ܠܗ ܡܪܝ ܐܘܓܝܢ ܛܘܒܢܐ ܘܡܪܝ ܫܠܝܛܐ ܘ70 ܡܢ ܬܠܡܝ̈ܕܐ ܕܝܗ ܠܓܪܒܝܐ ܕܥܝܪܩ، ܘܡܫܘܬܐܣ ܠܗܘܢ ܕܝܪ̈ܐ ܘܚܝܘܬܐ ܝܚܝܕܝܘܬܐ ܘܚܫ ܠܗܘܢ ܡܢ ܬܡܐ، ܡܢ ܡܕܢܚܐ ܚܫ ܠܗܘܢ ܠܡܨܪܝܢ، ܙܟܝ ܠܗܘܢ ܡܟ ܐܒܪܗܡ ܟܫܟܝܪܝܐ، ܡܟ ܡܪܝ ܐܦܪܝܡ ܪܒܐ، ܐܢܝ ܟܠܗ ܡܪܝ ܒܒܝ، ܐܢܝ ܟܠܗ ܚܫ ܠܗܘܢ ܠܡܨܪܝܢ ܙܐ، ܗܘܐ ܠܗ ܫܩܠܬܐ ܘܝܗܒܠܬܐ. So ܐܝܐ ܢܒܝܘܬܐ ܕܝܠܗ ܓܘ ܐܫܥܝܐ 19 ܐܚܘܢܘ̈ܬܝ ܬܘܡܡܬܐ ܝܠܗ. ܒܚܝܠܐ ܕܐܠܗܐ ܒܬ ܐܬܝܐ ܚܕܐ ܓܗܐ ܐܚܪܬܐ ܦܬܚܐ ܐܝܐ ܐܘܪܚܐ ܒܝܢ ܡܨܪܝܢ. So ܐܚܟܝ ܩܕ ܠܐ ܚܕܟܡܐ ܚܫܒܝ ܕܐܝܐ ܝܠܗ ܢܒܝܘܬܐ ܥܠ ܩܝܡܬܐ ܕܢܝܢܘܐ ܝܢ ܩܝܡܬܐ ܕ Assyrian Empire, which is not gonna happen. ܩܝܡܬܐ ܕܢܝܢܘܐ، ܐܡܝܪܗ ܓܒܪ̈ܐ ܢܝܢܘܝ̈ܐ ܒܬ ܩܝܡܝ ܝܘܡܐ ܐܚܪܝܐ، ܡܪܢ ܐܡܝܪܗ ܐܚܟܝ. ܒܝܗܒܝ ܣܗܕܘܬܐ ܥܠ ܕܐܗܐ ܛܝܦܐ، ܒܝܗܒܝ ܣܗܕܘܬܐ ܥܠ ܒܢܝ̈ ܝܣܪܝܠ ܕܠܐ ܗܘܡܢܗ، ܒܝܗܒܝ ܣܗܕܘܬܐ ܕܗܘܡܢܗ ܥܠ ܢܒܝܐ ܙܥܘܪܐ ܐܝܟ ܕܝܗܘܐ ܝܘܢܢ، ܐܝܢܐ ܟܡܐ ܒܘܫ ܪܒܐ ܗܘ ܒܘܫ ܓܘܪܐ ܕܝܠܗ ܡܫܝܚܐ، ܕܝܠܗ ܐܕܝܘܡ ܝܘܡܐ ܡܟܪܙܬܐ ܒܟܠ ܕܘܟܬܐ ܦܝܫܠܗ ܡܘܟܪܙܬܐ، ܘܐܝܬܠܢ ܗܠܐ ܒܢܝ̈ ܐܘܡܬܢ ܠܐ ܗܡܢܝ ܒܡܫܝܚܐ، ܟܐ ܟܦܪܝ ܒܝܗ. So ܒܕܝܢܝ ܐܢ ܒܢܝ̈ ܢܝܢܘܐ، ܒܕܝܢܝ ܐܘܦ ܩܐ ܕܐܢܝ ܕܠܐ ܗܘܡܢܗ. ܠܐ ܐܚܟܝ ܩܐ ܝܗܘܕܝ̈ܐ ܒܕܝܢܝ، ܐܠܐ ܐܘܦ ܩܐ ܕܐܢܝ ܕܠܐ ܗܘܡܢܗ ܒܡܫܝܚܐ ܒܕܝܢܝ. ܕܗܘܝ ܣܗܕ̈ܐ ܫܪܝܪ̈ܐ ܥܠ ܗܡܙܡܢ ܕܐܠܗܐ. ܡܢܕܝ ܕܬܪܝ، ܫܘܕܪܗ ܡܪܝܐ ܐܠܗܐ ܝܘܢܢ ܠܢܝܢܘܐ ܩܕ ܡܪܥܫ ܗܘܐ ܠܒܢܝ̈ ܝܣܪܝܠ ܩܕ ܕܥܪܝ ܗܘܘ ܠܟܣ ܡܪܝܐ ܐܠܗܐ ܘܚܙܝ ܗܘܘ، ܘܕܥܪܝ ܗܘܘ ܦܠܚܝ ܗܘܘ ܒܪܙܝܘܬܐ. ܐܝܟ ܕܝܠܗ ܒܐܡܪܐ ܓܘ ܬܫܒܘܚܬܐ ܕܡܘܫܐ: ܗܐ ܐܢܐ ܐܛܢܐ ܒܠܐ ܥܡ، ܘܥܡܐ ܣܟܠܐ ܐܪܓܙ ܐܢܘܢ. ܗܐ ܐܢܐ ܒܬ ܡܟܪܒܢܗ ܒܬܠܬܐ ܛܝܦ̈ܐ، ܘܒܥܡܐ ܢܙܢ، ܝܥܢܝ ܐܢܫ̈ܐ ܕܠܐ ܝܕܥܝ ܐܠܗܐ ܒܬ ܡܟܪܒܢܗ. So ܐܝܐ ܢܒܝܘܬܐ ܬܘܡܡ ܠܗ، ܩܡ ܡܟܪܒ ܠܗܘܢ ܡܪܝܐ ܐܠܗܐ ܩܐ ܒܢܝ̈ ܝܣܪܝܠ ܐܝܓܗ ܕܫܘܕܪܗ ܢܒܝܐ ܠܡܕܝܢܬܐ ܕܝܗܘܐ ܓܘ ܥܝܢܐ ܕܝܗܘܕܝ̈ܐ ܕܫܡܢ̈ܐ ܝܗܘܐ ܐܬܘܪ̈ܝܐ ܩܐܠܗ، ܣܒܒ ܗܡܫܐ ܫܩܠܝ ܗܘܘ ܡܢܗ خرج، ܘܗܡܫܐ ܝܗܘܐ ܓܘ ܦܠܫܐ ܥܡܗ. So ܐܘܦ ܐܝܐ ܬܘܡܡ ܠܗ. ܡܢܕܝ ܬܠܬܐ، ܡܪܝܐ ܐܠܗܐ ܫܘܕܪܗ ܠܝܘܢܢ ܕܝܗܘܐ ܦܠܓܐ Gentile ܘܦܠܓܐ ܝܗܘܕܝܐ، ܝܥܢܝ ܦܠܓܐ أممي ܝܗܘܐ ܘܦܠܓܐ ܝܣܪܝܠܝܐ. ܣܒܒ ܐܗܐ ܝܗܘܐ ܢܒܝܐ ܕܝܗܘܐ ܚܫܝܚܐ ܕܐܙܠ ܗܘܐ ܟܣ ܛܝܦܐ، ܣܒܒ ܦܠܓܐ ܝܗܘܐ ܡܢ ܥܡܐ. ܐܝܟ ܕܝܠܗ ܡܚܙܘܝܐ ܟܬܒܐ ܩܕܝܫܐ، ܒܐܡܪܐ ܡܢ ܚܛܝܬ̈ܐ ܕܒܨܪܚܐ ܝܢܐ ܩܡܝ. ܐܝ ܓܘ Septuagint translation ܒܐܡܪܐ ܝܠܗ، ܝܥܢܝ ترجمة السبعينية ܒܐܡܪܐ: وخطاياهم التي تصرخ أمامي. ܡܩܘܘܚܐ ܝܢܐ ܚܛܝܬ̈ܐ ܕܒܢܝ̈ ܢܝܢܘܐ ܘܒܝܫܘܬܝܗܝ ܩܡ ܡܪܝܐ ܐܠܗܐ. ܡܢܕܝ ܕܐܪܒܥܐ، ܩܡ ܫܕܪܗ ܡܪܝܐ ܐܠܗܐ ܣܒܒ ܠܐ ܒܥܐ ܠܗ ܬܠܩܬܐ ܕܢܝܢܘܐ، ܣܒܒ ܐܝܬ ܗܘܐ ܓܘܗ ܙܘܕܐ ܡܢ 20,000 ܠܐ ܝܕܥܝ ܝܡܝܢܐ ܡܢ ܣܡܠܐ. ܗܠܒܬ 120,000، ܐܚܘܢܘ̈ܬܝ، ܪܒܐ ܬܪܓܡܝ ܠܗ ܚܠܛܐ، ܚܫܒܝ 120,000 ܓܢܬ̈ܐ، ܝܥܢܝ ܐܢܫ̈ܐ. 120,000 ܝܠ̈ܐ ܙܥܘܪ̈ܐ ܐܝܬ ܗܘܐ ܓܘ ܒܢܝ̈ ܢܝܢܘܐ ܕܠܐ ܝܕܥܝ ܗܘܘ ܝܡܝܢܐ ܡܢ ܣܡܠܐ، ܣܒܒ ܚܒܪܐ ܟܬܒܐ ܩܕܝܫܐ ܡܦܠܚ ܝܡܝܢܐ ܡܢ ܣܡܠܐ ܝܗܘܐ ܥܠ ܝܠ̈ܐ ܙܥܘܪ̈ܐ، ܐܝܟ ܕܐܡܝܪܗ ܡܢ ܩܕܡ ܕܐܟܠ ܝܠܐ ܟܪܐ ܘܕܘܫܐ، ܘܕܝܕܥ ܝܡܝܢܐ ܡܢ ܣܡܠܐ ܦܝܫܐ ܡܘܪܡܬܐ ܕܘܠܬܐ ܕܐܪܡ، ܝܗܘܐ ܚܕ ܢܒܝܘܬܐ. So ܠܐܟܐ ܡܦܠܚ ܠܗ ܥܠ ܝܠ̈ܐ ܙܥܘܪ̈ܐ، 120,000 ܝܠ̈ܐ ܙܥܘܪ̈ܐ ܛܠܝܐ ܕܐܝܬ ܗܘܐ ܓܘ ܒܢܝ̈ ܢܝܢܘܐ ܫܒܘܩ ܡܢ ܐܢܫ̈ܐ. ܠܐ ܕܐܟܝ. So ܡܢܕܝ ܕܚܡܫܐ، ܩܡܘ ܡܪܝܐ ܐܠܗܐ ܫܘܕܪܗ ܝܘܢܢ؟ ܝܗܘܐ ܛܘܦܣܐ ܕܡܫܝܚܐ، ܗܘ ܕܦܝܐ ܓܘ ܡܝܐ ܕܝܘܢܢ ܬܠܬܐ ܝܘܡܢ̈ܐ، ܝܗܘܐ ܢܒܝܘܬܐ ܥܠ ܡܘܬܐ ܕܡܪܢ ܘܚܫܐ ܕܝܗ ܘܩܝܡܬܗ ܝܘܡܐ ܕܬܠܬܐ ܡܢ ܒܝܬ ܡܝ̈ܬܐ. So ܐܕܝܐ ܝܕܥ ܠܢ ܩܡܘ ܡܪܝܐ ܐܠܗܐ ܫܘܕܪܗ ܝܘܢܢ. ܚܪܬܐ ܒܘܩܪܐ ܐܚܪܢܐ ܒܬ ܐܬܐ ܐܚܘܢܘ̈ܬܝ، ܡܘܕܝ ܝܠܗ ܣܦܪܐ ܕܝܘܢܢ؟ ܐܚܘܢܘ̈ܬܝ، ܣܦܪܐ ܕܝܘܢܢ ܝܠܗ ܣܦܪܐ ܕܚܠܡܬܟܪܘܬܐ، ܬܝܒܘܬܐ ܘܦܘܪܩܢܐ ܘܢܒܝܘܬܐ ܥܠ ܐܬܝܬܐ ܕܡܫܝܚܐ، ܘܦܘܪܩܢܐ ܩܐ ܛܝܦ̈ܐ. ܠܐ، ܡܚܙܘܝܐ ܝܠܗ ܦܘܪܩܢܐ ܠܐ ܗܘܐ ܐܚܟܝ ܩܐ ܒܢܝ̈ ܝܣܪܝܠ، ܐܠܐ ܐܘܦ ܩܐ ܛܝܦ̈ܐ، ܝܥܢܝ ܥܡ̈ܐ، أمم، Gentile. ܘܣܦܪܐ ܕܝܘܢܢ ܒܠܫܢܐ ܥܒܪܝܐ ܩܪܐ ܠܗ ܣܦܪܐ ܕܝܘܢܢ، ܘܒܠܫܢܐ ܐܪܡܝܐ ܩܪܐ ܠܗ ܢܒܝܘܬܐ ܕܝܘܢܢ ܢܒܝܐ، ܘܓܘ Vulgata ܐܝ Latin ܙܐ ܩܪܐ ܠܗ ܢܒܝܘܬܐ ܕܝܘܢܢ. ܘܐܘܐ ܣܦܪܐ ܐܚܘܢܘ̈ܬܝ ܝܠܗ ܚܕ ܡܢ ܣܦܪ̈ܐ ܕܢܒܝ̈ܐ ܙܥܘܪ̈ܐ، ܡܢ ܕܐܢܝ 12 ܙܥܘܪ̈ܐ. ܢܒܝ̈ܐ ܓܘܪ̈ܐ ܡܐܟ ܐܫܥܝܐ ܘܐܪܡܝܐ، ܘܐܗܐ ܝܠܗ ܚܕ ܡܢ 12 ܢܒܝ̈ܐ ܙܥܘܪ̈ܐ. ܐܗܐ ܣܦܪܐ ܐܚܘܢܘ̈ܬܝ ܡܚܙܘܝܐ ܝܠܗ ܚܘܒܐ ܕܐܠܗܐ ܩܐ ܒܪܢܫܘܬܐ ܘܩܐ ܟܠܗ ܛܝܦ̈ܐ. ܠܐ ܝܗܘܐ ܡܪܝܐ ܐܠܗܐ ܐܚܟܝ ܩܐ ܒܢܝ̈ ܝܣܪܝܠ ܒܥܝ ܗܘܐ، ܐܠܐ ܩܐ ܟܠܗ ܒܪܢܫܘܬܐ ܒܥܝ ܗܘܐ. ܘܡܢ ܗܕܟܐ ܠܒܫ ܠܗ ܦܓܪܐ ܘܨܠܐ ܠܗ ܩܕ ܦܪܩ ܠܗܘܢ. ܡܢܕܝ ܬܠܬܐ، ܡܪܝܐ ܐܠܗܐ ܡܘܚܙܐ ܠܗ ܓܘ ܕܐܗܐ ܣܦܪܐ ܚܠܛܐ ܕܚܡܐ ܕܝܗ ܩܐ ܦܘܪܩܢܐ ܕܟܠܗ ܒܪܢܫܘܬܐ. ܠܐ ܐܚܟܝ ܚܘܒܐ ܩܐ ܟܠ ܒܪܢܫܘܬܐ، ܐܝܟ ܕܐܡܝܪܗ ܓܘ ܩܦܠܐܘܢ 3:16، ܝܘܚܢܢ ܒܐܡܪܐ ܝܠܗ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܝܥܢܝ ܠܐ ܡܘܚܒ ܠܗ ܐܚܟܝ ܠܒܢܝ̈ ܝܣܪܝܠ، ܠܟܠ ܐܢܝ ܕܙܕܥܝ ܘܥܒܕܝ ܪܙܝܘܬܐ ܘܗܡܢܝ ܒܫܡܗ ܩܕܝܫܐ، ܐܢܝ ܩܒܝܠܐ ܝܢܐ ܩܡ ܡܪܝܐ ܐܠܗܐ، ܗܡܢܝ ܒܫܡܐ ܕܡܪܢ ܩܐ ܦܘܪܩܢܐ. ܢܘܩܙܐ ܕܐܪܒܥܐ، ܐܗܐ ܣܦܪܐ ܕܝܘܢܢ ܦܝܫ ܠܗ ܟܬܝܒܐ ܓܘ ܕܪܐ ܕܫܒܥܐ ܡܢ ܩܕܡ ܡܫܝܚܐ ܐܚܘܢܘ̈ܬܝ. ܘܐܗܐ ܣܦܪܐ ܐܝܬ ܓܘܗ، ܐܗܐ ܟܬܒܐ ܐܝܬ ܓܘܗ ܐܪܒܥܐ ܩܦܠܐܘܢ̈ܐ، ܝܥܢܝ four chapter، أربع إصحاحات. ܩܦܠܐܘܢ ܩܕܡܝܐ، ܝܥܢܝ إصحاح الأول، ܗܡܙܘܡܐ ܝܠܗ ܒܣ ܩܪܝܬܐ ܕܝܘܢܢ ܘܥܪܩܬܐ ܕܝܗ ܘܓܪܕܒܘܠܐ ܘܓܘ ܓܡܝ ܘܚܪܬܐ ܕܝܠܗ ܢܦܠܐ ܓܘ ܡܝܐ ܕܢܘܢܐ. ܩܦܠܐܘܢ ܬܪܝ ܗܡܙܘܡܐ ܒܣ ܨܠܘܬܐ ܕܝܘܢܢ ܡܢ ܥܘܡܩܐ ܕܡܝܐ ܕܢܘܢܐ ܘܬܝܒܘܬܐ ܕܝܗ ܘܦܠܛܬܐ ܡܢ ܡܝܐ ܕܢܘܢܐ، ܐܝ ܕܝܠܗ ܛܘܦܣܐ ܕܩܝܡܬܐ ܕܡܪܢ ܡܢ ܩܒܪܐ، ܦܝܫ ܠܗ ܬܠܬܐ ܝܘܡܢ̈ܐ ܬܠܬܐ ܠܝܠܘ̈ܬܐ. ܚܪܬܐ، ܩܦܠܐܘܢ ܬܠܬܐ ܗܡܙܘܡܐ ܝܠܗ ܒܣ ܩܪܝܬܐ ܕܝܘܢܢ ܬܪܝܢܝܬܐ، ܩܕ ܐܙܠ ܠܡܕܝܢܬܐ ܕܢܝܢܘܐ ܘܗܝܡܢܘܬܐ ܘܬܝܒܘܬܐ ܘܪ̈ܚܡܐ ܕܐܠܗܐ ܡܘܫܦܚܐ ܠܗ ܥܠ ܒܢܝ̈ ܢܝܢܘܐ ܒܗܝܡܢܘܬܐ ܘܬܝܒܘܬܐ. ܘܩܦܠܐܘܢ ܕܐܪܒܥܐ ܗܘ ܕܝܠܗ ܡܚܙܘܝܐ ܚܫܐ ܕܝܘܢܢ ܥܠ ܕܗܝ ܩܪܐ ܘܡܢܚܣܬܐ ܕܡܪܝܐ ܐܠܗܐ ܩܐ ܝܘܢܢ، ܩܕ ܠܐ ܗܘܐ، ܩܕ ܝܕܥ ܡܘܕܝ ܝܗܘܐ ܢܝܫܐ ܕܐܬܝܬܐ ܠܐܟܐ. So، ܩܦܠܐܘܢ ܕܐܪܒܥܐ ܝܗܘܐ ܗܕܟܐ. ܩܢܘܢܝܐ ܕܣܦܪܐ ܘܟܬܒܐ ܕܝܗ ܐܚܘܢܘ̈ܬܝ ܝܢ canonizations، ܝܥܢܝ ܩܢܘܢܝܐ ܕܣܦܪ ܝܘܢܢ، ܩܕܡܝܬܐ ܟܬܒܐ ܕܝܗ ܝܠܗ ܝܘܢܢ ܒܓܢܗ، ܣܒܒ ܟܬܒܐ ܡܚܙܘܝܐ ܝܠܗ ܒܐܡܪܐ ܗܘܐ ܠܗ ܗܡܙܡܢ ܕܡܪܝܐ ܩܐ ܝܘܢܢ ܒܪ ܐܡܝܬܝ. ܐܝܟ ܕܝܠܗ ܡܕܟܘܪܐ ܣܦܪܐ ܕܝܘܢܢ، ܐܗܐ ܡܢܕܝ 16 ܓܗ̈ܐ ܦܝܫܐ ܝܠܗ ܡܘܕܟܪܬܐ ܐܗܐ ܗܡܙܡܢ. ܘܣܗܕܘܬܐ ܬܪܝܢܝܬܐ ܐܚܘܢܘ̈ܬܝ ܕܝܘܢܢ ܝܠܗ ܟܬܝܒܐ مخطوطات ܥܕܬܐ، ܡܐܟ Septuagint translation، ܐܝ ܕܝܗܘܐ ܩܕܡ ܡܫܝܚܐ 282، ܡܚܙܘܝܐ ܝܠܗ ܐܗܐ ܣܦܪܐ ܐܝܬ ܗܘܐ ܘܦܝܫܐ ܝܠܗ ܡܘܦܠܚܐ. ܢܘܩܙܐ ܬܠܬܐ، مخطوطات الآرامية والقبطية، ܝܥܢܝ manuscript، Aramaic manuscript and Coptic manuscript، ܡܚܙܘܝܐ ܝܠܗ ܩܢܘܢܝܐ ܕܣܦܪ ܝܘܢܢ، ܠܐ ܝܠܗ ܚܕ ܣܦܪܐ ܥܒܝܪܐ ܚܕܬܐ. ܚܪܬܐ، ܣܗܕܘܬܐ ܕܟܬܒ̈ܐ ܝܗܘܕܝ̈ܐ ܡܢ ܡܐܟ ܬܠܡܘܕ ܘܡܠܦܢܘܬܐ ܕܝܗ، ܘrabbis ܕܝܗ، ܝܢ ܡܠܦܢ̈ܐ ܕܝܗ، ܘܝܘܣܝܦܘܣ، ܓܘܣܝܦܘܣ ܝܗܘܕܝܐ، ܗܘ ܕܝܠܗ ܚܕ ܟܬܒܐ ܝܗܘܕܝܐ، مؤرخ، ܟܬܒܐ ܦܐܡ ܡܕܟܘܪܐ ܝܠܗ ܣܦܪܐ ܕܝܘܢܢ. So، ܣܦܪܐ ܕܝܘܢܢ ܠܐ ܝܠܗ ܚܕ ܣܦܪܐ ܐܝܟ ܕܐܡܪܝ ܚܕܟܡܐ ܚܫܒܝ ܝܠܗ ܚܕ legendary book، ܝܥܢܝ ܝܠܗ ܚܕ ܣܦܪܐ ܝܠܗ خرافي. ܐܚܘܢܘ̈ܬܝ، ܣܦܪܐ ܕܝܘܢܢ ܝܠܗ ܩܢܘܢܝܐ، 100 ܓܘ 100، ܡܦܝܚܐ ܒܚܝܠܐ ܕܪܘܚܐ ܕܩܘܕܫܐ، ܟܬܝܒܐ، ܗܕܟ ܟܠܗ ܟܬܒܐ. ܚܪܬܐ ܐܝܬܠܢ ܢܘܩܙܐ ܕܚܡܫܐ، ܣܗܕܘܬܐ ܕܐܒܗ̈ܬܐ ܕܥܕܬܐ، إنه ܟܬܒܐ ܕܝܗ ܝܠܗ ܝܘܢܢ، ܡܠܦܢ̈ܐ ܕܥܕܬܐ، ܐܒܗ̈ܬܐ ܕܥܕܬܐ، ܘܗܕܝܐ ܝܢܐ quote ܪܒܐ ܒܫܩܠܐ ܝܢܐ ܡܢܗ، ܘܦܝ ܡܚܙܘܝܐ ܝܠܗ ܩܢܘܢܝܐ ܕܣܦܪ ܝܘܢܢ، ܕܘܪܐ ܩܕܡܝܐ ܘܬܪܝ ܘܬܠܬܐ ܘܐܪܒܥܐ، ܘܗܠ ܐܫܬܐ ܘܗܠ ܬܡܢܝܐ ܘܗܠ ܐܕܝܘܡ ܝܘܡܐ ܐܚܘܢܘ̈ܬܝ ܪܒܐ، ܗܪ ܟܬܒܐ ܕܚܘܕܪܐ ܒܓܢܗ ܡܠܝܐ ܝܠܗ ܡܢ ܕܐܢܝ ܣܗܕܘܝܬ̈ܐ. ܚܪܬܐ ܐܝܬܠܢ ܚܪܬܐ ܣܗܕܘܬܐ ܐܚܪܝܬܐ ܘܐܝ ܕܝܠܗ ܒܘܫ ܐܢܢܩܝܬܐ ܡܢ ܟܠ ܡܢܕܝ، ܣܗܕܘܬܐ ܕܡܪܢ ܥܠ ܣܦܪܐ ܕܝܘܢܢ، ܕܡܕܟܘܪܐ ܝܠܗ ܝܘܢܢ ܢܒܝܐ ܘܡܕܟܘܪܐ ܝܠܗ ܒܢܝ̈ ܢܝܢܘܐ، ܘܡܕܟܘܪܐ ܝܠܗ ܝܘܢܢ ܕܗܘܐ ܠܗ ܓܘ ܡܝܐ ܕܢܘܢܐ. ܠܐ ܝܗܘܐ ܚܕ ܡܢܕܝ خرافي ܐܝܟ ܕܚܕܟܡܐ ܝܐܡܪܝ، ܐܝܐ خرافة ܝܠܗ. ܐܝܟ ܕܚܕܟܡܐ ܐܡܪܢ ܐܘ ܐܝܐ ܬܠܡܝ̈ܕܐ ܡܘܬܒܐ ܠܗܘܢ ܥܠ ܦܘܡܐ ܕܡܪܢ. ܐܢܝ ܕܗܡܙܡܝ ܗܕܟܐ ܗܡܙܡܬܐ ܡܢܫܝ ܡܪܢ ܝܗܘܐ ܐܠܗܐ. ܐܝ ܡܢܫܝܐ ܝܠܗ. ܚܫܒܝ ܡܪܢ ܝܗܘܐ ܚܝܠܐ ܙܥܘܪܐ، ܬܠܡܝ̈ܕܐ ܟܬܒܝ ܡܘܕܝ ܒܥܝ. ܐܚܢܢ ܟܬܒܐ ܟܠܗ ܒܚܝܠܐ ܕܪܘܚܐ ܕܩܘܕܫܐ ܝܠܗ ܟܬܝܒܐ. ܕܠܝܬܠܢ ܗܝܟ ܫܟܘܬܐ ܒܗܝܟ ܡܢܕܝ ܓܘ ܟܬܒܐ. ܟܠܗ ܝܠܗ كامل ܘܩܕܝܫܐ. ܐܢ ܒܥܝ ܒܘܫ ܝܕܥܝܬܘܢ ܒܣ ܕܐܝܐ ܐܚܘܢܘ̈ܬܝ، ܚܙܝܬܘܢ ܚܠܩܝ̈ܬܐ ܐܚܪ̈ܢܐ ܕܗܡܙܡ ܒܣ قانونية الكتاب المقدس. So ܚܙܝܬܘܢ ܐܢܝ. So ܡܪܢ ܝܗܒܠܗ ܣܗܕܘܬܐ ܥܠ ܝܘܢܢ ܘܥܠ ܢܘܢܐ، ܐܝ ܕܗܘܐ ܠܗ ܓܘ ܢܘܢܐ ܬܠܬܐ ܝܘܡܢ̈ܐ ܘܬܠܬܐ ܠܝܠܘ̈ܬܐ. ܘܦܠܛܬܐ ܕܝܘܢܢ ܡܢ ܡܝܐ ܕܢܘܢܐ ܘܦܪܩܬܐ ܕܒܢܝ̈ ܢܝܢܘܐ ܘܡܢ ܗܕܟܐ، ܡܢ ܒܬܪ ܬܝܒܘܬܐ ܕܒܢܝ̈ ܢܝܢܘܐ ܒܬ ܩܝܡܝ ܓܒܪ̈ܐ ܢܝܢܘܝ̈ܐ، ܒܬ ܝܗܒܝ ܣܗܕܘܬܐ ܥܠ ܕܐܗܐ ܛܝܦܐ ܒܝܫܐ ܕܠܐ ܗܘܡܢ ܒܡܫܝܚܐ. ܒܝܗܒܝ ܣܗܕܘܬܐ ܥܠ ܕܐܢܝ ܕܙܐ ܠܐ ܗܘܡܢ ܒܡܫܝܚܐ، ܐܢ ܝܢܐ ܐܬܘܪ̈ܝܐ ܡܘܕܝ ܡܠܬ ܝܢܐ. ܗܪ ܢܝܢܘܝ̈ܐ ܒܝܗܒܝ ܣܗܕܘܬܐ ܥܠ ܕܐܢܝ ܐܬܘܪ̈ܝܐ ܕܐܕܝܘܡ ܝܘܡܐ ܕܝܢܐ ܒܟܦܪܐ ܡܢ ܡܫܝܚܐ، ܐܘܦ ܐܢܝ ܒܝܗܒܝ ܣܗܕܘܬܐ ܥܠܝܗܝ ܩܕ ܦܝܫܝ ܕܝܢܐ، ܣܒܒ ܠܐ ܒܥܐ ܠܗܘܢ ܕܗܡܢܝ ܒܒܪܘܢܐ ܕܐܠܗܐ، ܡܠܬܐ ܕܐܠܗܐ، ܗܘ ܕܐܬܐ ܠܗ ܩܐ ܦܘܪܩܢܐ ܕܓܢܬ̈ܐ. ܡܢܕܝ ܐܚܪܢܐ ܐܚܘܢܘ̈ܬܝ، ܡܢܝ ܝܗܘܐ ܡܠܟܐ ܒܚܟܡܐ؟ ܐܝܬ ܪܒܐ ܬܚܡܢܝܬ̈ܐ ܒܕܐܗܐ ܡܢܕܝ، ܡܐ ܒܚܙܝܐ ܝܘܢ ܡܢ lecture ܕܚܣܝܘܬܐ ܡܪܝ ܥܒܕܝܫܘܥ، ܡܢܝ ܝܢܐ ܘܕܡܪܝ ܡܝܠܝܣ ܙܐ، ܛܘܒܬܢܘܬܐ ܡܪܝ ܡܝܠܝܣ ܡܕܟܘܪܐ ܝܠܗ ܫܡܢ̈ܐ ܕܐܫܘܪ ܢܐܨܪ ܦܠܝ ܝܢ ܐܕܕ ܢܝܪܪܝ ܝܢ، ܝܥܢܝ ܐܢܝ ܐܒܗ̈ܬܐ ܕܝܢ ܡܕܟܘܪܐ ܝܢܐ. ܟܬܒܐ ܕܚܘܕܪܐ ܡܕܟܘܪܐ ܝܠܗ ܐܚܘܢܘ̈ܬܝ ܓܘ ܦܬܐ ܕܫܡܕ ܬܠܘܫܒܐ ܕܒܥܘܬܐ، ܚܘܬ ܗܦܟܬܐ ܕܝܗ ܡܕܟܘܪܐ ܝܠܗ ܫܡܐ ܕܣܪܕܢܐ ܦܘܠܘܣ، ܗܘ ܕܝܠܗ ܣܪܚܕܘܢ، ܚܕܟܡܐ ܒܐܡܪܐ ܝܗܘܐ ܐܕܕ ܢܝܪܪܝ، ܚܕܟܡܐ ܒܐܡܪܐ ܝܗܘܐ ܐܫܘܪ ܢܐܨܪ ܦܠ. ܐܕܕ ܢܝܪܪܝ ܗܠܒܬ ܝܗܘܐ ܕܪܐ ܕܫܒܥܐ، ܝܗܘܐ ܒܪܘܢܐ ܕܫܡܫ ܐܕܕ ܚܡܝܫܝܐ. ܐܝܢܐ ܟܬܒܐ ܕܚܘܕܪܐ ܡܕܟܘܪܐ ܝܠܗ ܣܪܕܢܐ ܦܘܠܘܣ. ܚܕܟܡܐ ܬܪܓܘܡܐ ܡܘܢܐ ܚܒܪܐ ܣܪܕܢܐ ܦܘܠܘܣ، ܝܥܢܝ ܡܙܕܝܢܐ ܕܦܨܠܐ، ܐܝܢܐ ܓܪܓܢܝܐ ܬܪܓܘܡܐ ܝܢܐ ܚܒܪܐ ܣܪܕܢܐ ܦܘܠܘܣ ܐܝܟ ܚܕ ܐܢܫܐ ܫܪܝܚܐ ܘܢܦܝܠܐ ܒܪ ܒܝܫܘܬܐ ܘܒܘܣܡܐ ܕܦܓܪܐ. So، ܡܠܟܐ ܣܪܚܕܘܢ ܝܗܘܐ، ܐܝܟ ܕܝܠܗ ܡܕܟܘܪܐ ܩܫܝܫܐ ܐܝܣܚܩ ܩܪܝܗܢܐ ܓܘ ܟܬܒܐ ܕܝܗ ܥܠ ܒܥܘܬܐ، ܩܕܝܫܘܬܐ ܢܚܢܘܫܐ ܡܪܝ ܕܢܚܐ ܡܕܟܘܪܐ ܝܠܗ ܡܠܟܐ ܣܪܚܕܘܢ ܝܠܗ، ܗܘ ܕܝܗܘܐ ܒܪܘܢܐ ܕܡܠܟܐ ܣܢܚܝܪܘ. ܐܝܢ make ܪܒܐ sense actually ܐܢ ܗܘܐ، ܐܘܦܢ ܐܝܬ فارق timing between ܣܪܚܕܘܢ and ܐܕܕ ܢܝܪܪܝ. ܗܠܒܬ ܐܢܝ ܥܕܢܬ̈ܐ ܕܝܢܐ ܡܘܬܒܐ ܝܢܐ تقريبي، ܠܐ ܝܢܐ بالضبط. ܝܥܢܝ ܐܝܓܗ ܕܒܚܙܝܐ ܒܐܡܪܐ ܝܢܐ ܕܪܐ ܕܫܒܥܐ ܝܗܘܐ ܐܕܕ ܢܝܪܪܝ، ܘܒܐܡܪܐ ܝܢܐ ܝܘܢܢ ܝܗܘܐ ܕܪܐ ܕܫܒܥܐ، so probably ܒܥܕܢܐ ܕܐܘܐ ܡܠܟܐ ܝܗܘܐ، ܝܢ ܐܫܘܪ ܢܐܨܪ ܦܠ. ܠܐ ܡܨܝ exactly ܡܙܒܛܝ ܕܐܗܐ ܥܕܢܐ ܝܗܘܐ. ܣܒܒ ܝܠܗ ܚܕ ܡܢܕܝ افتراضي، ܝܠܗ ܚܕ preposition ܝܠܗ، ܝܗܒܠܘܟ ܝܠܗ. Prepositions ܝܠܗ افتراضية. ܐܡܪܘܟ ܐܚܪܢܐ ܒܠܟܐ ܒܕܐܘܐ ܕܪܐ ܕܫܒܥܐ ܝܗܘܐ، ܝܥܢܝ تقريبا ܐܝܓܗ ܕܝܢܐ ܡܬܘܒܐ ܟܠܗ evidence ܡܘܕܝ ܝܠܗ ܒܐܡܪܐ ܝܢܐ تقريبا ܝܗܘܐ ܕܪܐ ܕܫܒܥܐ. ܒܣ ܠܐ ܡܨܝ ܡܙܒܛܝ ܕܡܓܕ ܐܢ ܝܗܘܐ ܕܪܐ ܕܫܒܥܐ ܝܢ ܕܪܐ ܕܐܫܬܐ. ܙܐ ܩܡ ܦܠܬܐ ܕܡܕܝܢܬܐ ܕܢܝܢܘܐ ܒ50 ܝܢ 80 ܫܢ̈ܐ. So ܐܢܐ ܗܡܢܝ ܝܗܘܐ ܕܪܐ ܕܫܒܥܐ، ܘܐܗܐ ܩܨܬ ܝܗܘܐ ܒܥܕܢܐ ܕܡܠܟܐ ܣܪܚܕܘܢ ܒܪܘܢܐ ܕܡܠܟܐ ܣܢܚܝܪܘ ܩܡܘ. ܗܘܐ ܠܗ ܣܢܝܘܬܐ ܪܒܐ ܩܕ ܩܒܠ ܗܘܐ ܡܠܟܐ ܣܪܚܕܘܢ ܗܝܡܢܘܬܐ ܒܚܕ ܐܠܗܐ ܫܪܝܪܐ ܒܬܪ ܢܒܝܐ ܝܘܢܢ. ܪܒܐ ܠܝܡܝ ܠܢ ܝܐܡܪܝ، ܚܙܝ ܐܗܐ ܕܐܟܝ ܕܐܡܪܐ ܐܬܘܪ̈ܝܐ ܝܗܘܘ ܣܓܕܢ̈ܐ ܕܨܢܡ̈ܐ ܘܝܗܘܘ ܣܓܕܢ̈ܐ ܘܟܦܘܪ̈ܐ ܝܗܘܘ ܘܠܐ ܗܡܢܝ ܗܘܘ. ܐܝܐ ܠܐ ܝܢܐ ܐܢܐ ܒܐܡܪܐ ܥܙܝܙ̈ܐ، ܬܫܥܝܬܐ ܕܝܘܟܘܢ ܝܢܐ ܒܐܡܪܐ. ܐܢܝ ܠܘܚ̈ܐ ܕܡܘܫܟܚܐ ܠܗܘܢ ܓܘ library ܕܐܫܘܪ ܒܢܝܦܠ ܘܕܝ ܒܛܘܪܚ ܓܘ ܘܟܬܒ̈ܐ ܕܝܢ ܐܘܡܬܢܝ̈ܐ ܡܫܡܗ̈ܐ ܛܢܢ̈ܐ ܐܢܝ ܕܠܐ ܚܪܦܝ ܠܗ تاريخ ܕܐܒܗ̈ܬܐ، ܗܡܙܡܝ ܠܗ ܫܪܪܐ. ܐܝܢܐ ܐܢ ܕܒܥܝ ܛܫܐ، ܒܥܝ ܥܠܕܐ ܩܐ ܐܢܫ̈ܐ، ܕܐܡܪ ܠܐ، ܐܬܘܪ̈ܝܐ ܗܡܢܝ ܗܘܘ ܒܚܕ ܐܠܗܐ. Which is ܐܗܐ ܡܢܕܝ ܠܐ ܡܨܬ ܡܙܒܛܬ ܠܗ، ܣܒܒ ܟܠܗ ܟܬܒ̈ܐ ܐܢܓܠܣܢܝ̈ܐ، ܝܘܪܘܦܢܝ̈ܐ، ܐܬܘܪ̈ܝܐ، ܥܪܒܝ̈ܐ ܒܐܡܪܐ ܝܗܘܘ ܐܬܘܪ̈ܝܐ ܠܐ ܣܓܕܝ ܗܘܘ ܠܚܕ ܐܠܗܐ. مخطوطات ܘܠܘܚ̈ܐ ܒܒܠܝ̈ܐ ܐܢ ܡܘܫܟܚܐ ܠܗܘܢ ܓܘ library ܕܐܫܘܪ ܒܢܝܦܠ، ܒܐܡܪܐ ܐܬܘܪ̈ܝܐ ܠܐ ܣܓܕܝ ܗܘܘ ܠܐܠܗܐ. Anyway، ܕܒܛܘܪܚ ܓܘܗ. ܩܡܘ ܡܠܟܐ ܣܪܚܕܘܢ؟ ܘܐܢܐ ܗܡܢ ܝܗܘܐ ܡܠܟܐ ܣܪܚܕܘܢ. ܡܠܟܐ ܣܪܚܕܘܢ ܗܘܡܢܗ ܩܡܘ؟ ܡܢ ܒܬܪ ܕܥܪܗ ܡܠܟܐ ܣܢܚܝܪܘ ܒܬܪ ܕܚܘܪܕܝܐ ܠܗ ܐܘܪܫܠܡ ܘܠܐ ܡܨܝ ܠܗ ܥܒܪܗ، ܐܝܟ ܕܐܘܦ مخطوطات ܘألواح طينية ܡܚܙܘܝܐ ܝܠܗ، ܐܡܪܐ ܝܠܗ ܚܘܪܕܝܐ ܠܗ ܐܘܪܫܠܡ ܒܣ ܠܐ ܡܨܝ ܠܗ ܥܒܪܗ. ܒܬܪ ܕܡܪܝܐ ܐܠܗܐ ܫܘܕܪܗ ܚܕ ܡܠܐܟܐ ܘܩܡ ܡܚܝ ܠܗ، ܐܘܦ ܐܝ ܒܕ ܓܘܒܚ ܠܗ ܒܚܝܠܐ ܕܐܠܗܐ. ܘܐܝܬ ܪܒܐ ܠܐ ܗܡܢܝ ܒܝܗ، ܐܡܪܝ ܠܗ legendary story، ܝܠܗ ܚܕ أسطورة. Which is ܠܐ ܝܠܗ ܚܕ ܡܢܕܝ legendary ܩܐܠܢ، ܣܒܒ ܐܚܢܢ ܗܡܢܚ ܐܝܬܠܢ ܐܠܗܐ ܫܪܝܪܐ ܡܨܝܢܐ ܝܠܗ ܕܦܬܚ ܚܕ ܡܢܕܝܢ̈ܐ. ܐܢ ܐܢܬ ܠܐ ܒܥܝܬ ܗܡܢܬ ܐܝܬ ܐܠܗܐ ܡܨܝܢܐ ܕܦܠܚ ܐܢܐ ܡܢܕܝܢ̈ܐ، ܠܐ ܗܡܢܬ ܠܗ. So ܩܐܠܘܟ ܒܬ ܗܘܝܐ legendary، ܒܣ ܐܚܢܢ ܝܕܥܚ ܐܠܗܢ ܓܢܒܪܐ ܝܠܗ ܘܚܝܠܢܐ ܘܡܨܐ ܥܒܕ ܒܘܫ ܓܘܪܐ ܡܢ ܕܐܢܐ ܡܢܕܝܢ̈ܐ. ܗܘ ܕܡܨܐ ܡܩܝܡ ܡܝܬܐ ܡܨܐ ܫܕܪ ܚܕ ܡܠܐܟܐ ܕܦܢܝ ܠܗ 185,000 ܡܢ ܚܝܠܘ̈ܬܐ ܕܐܬܘܪ̈ܝܐ. So، ܐܝܐ ܝܗܘܐ ܚܕ ܡܢܕܝ ܦܫܝܛܐ. ܐܝܓܗ ܕܥܪܗ ܡܠܟܐ ܣܢܚܝܪܘ ܡܢ ܚܪܕܝܬܐ ܕܐܘܪܫܠܡ، ܐܝ ܕܠܐ ܡܨܝ ܠܗ ܥܒܪܗ، ܫܡܥ ܠܗ ܒܪܘܢܗ ܣܪܚܕܘܢ ܡܢܕܝ ܕܥܒܝܕ ܠܗ ܡܪܝܐ ܐܠܗܐ ܒܒܒܗ. ܡܢ ܗܕܟܐ ܐܝܓܗ ܕܥܒܪܗ ܢܒܝܐ ܥܒܪܝܐ ܓܘ ܡܕܝܢܬܐ ܕܢܝܢܘܐ ܘܡܘܟܪܙ ܠܗ، ܝܕܥ ܠܗ ܐܠܗܐ ܕܝܣܪܝܠ ܝܠܗ ܐܠܗܐ ܫܪܝܪܐ ܘܗܕܝܪܐ ܝܠܗ ܕܬܡܡ ܡܢܕܝ ܕܝܠܗ ܒܐܡܪܐ ܐܗܐ ܢܒܝܐ. ܣܒܒ ܝܕܥ ܗܘܐ ܠܗ ܝܠܗ ܐܠܗܐ ܫܪܝܪܐ ܒܬܪ ܕܡܢܕܝ ܕܥܒܝܕ ܠܗ ܒܒܒܗ، ܒܡܠܟܐ ܣܢܚܝܪܘ، ܬܘܠܡܐ ܠܗ 185,000 ܡܢ ܚܝܠܘ̈ܬܐ ܕܐܬܘܪ̈ܝܐ ܦܢܝܐ ܠܗ. ܘܐܚܢܢ ܗܡܢܚ ܒܕܐܗܐ ܡܢܕܝ ܣܒܒ ܐܠܗܢ ܡܨܝܢܐ ܝܠܗ ܕܥܒܕ ܗܕܟܐ ܡܢܕܝ، ܘܡܨܝܢܐ ܝܠܗ ܕܩܠܒ ܗܘܐ ܠܗ ܢܝܢܘܐ، ܘܡܨܝܢܐ ܝܠܗ ܙܐ ܕܡܚܝ ܗܘܐ ܠܗܘܢ ܒܢܝ̈ ܢܝܢܘܐ، ܘܡܨܝܢܐ ܝܠܗ ܙܐ ܕܡܬܒ ܠܗ ܝܘܢܢ ܓܘ ܦܘܡܐ ܕܢܘܢܐ، ܘܠܐ ܡܐܬ ܩܐ ܬܠܬܐ ܝܘܡܢ̈ܐ ܠܐ ܠܝܠܘ̈ܬܐ، ܣܒܒ ܡܪܝܐ ܐܠܗܐ ܝܠܗ ܒܪܝܢܐ ܫܡܝܐ ܘܐܪܥܐ ܘܝܠܗ أخذ كل، ܝܠܗ ضابط الكل، ܟܠ ܡܢܕܝ ܐܝܬ ܠܗ ܚܝܠܐ، ܐܚܢܢ ܗܡܢܚ ܝܠܗ كلي القدرة. So ܝܠܗ ܡܨܝܢܐ ܥܠ ܟܠ ܡܢܕܝ ܝܥܢܝ. So ܚܙܐ ܠܗ ܒܬܪ ܕܥܪܗ، by the way، ܒܬܪ ܕܥܪܗ ܡܠܟܐ ܣܢܚܝܪܘ ܡܢ ܦܠܫܐ ܕܐܘܪܫܠܡ ܕܠܐ ܡܨܝ ܠܗ ܥܒܪܗ، ܥܒܪܗ ܐܡܪܐ ܝܠܗ ܟܬܒܐ ܩܕܝܫܐ، ܥܒܪܗ ܘܣܓܕ ܠܗ ܓܘ ܡܕܒܚܐ ܕܐܠܗܐ ܢܣܪܘܟ، ܐܘ ܕܝܠܗ ܢܫܪܐ ܕܐܬܘܪ، ܐܝܐ ܟܘܟܒܐ ܕܣܓܕܝ ܠܗ ܕܝܠܗ ܟܘܟܒܐ ܕܐܠܗܐ ܐܢܘ. ܐܡܪܐ ܥܒܪܗ ܣܓܕ ܠܗ ܬܡܐ، ܡܐ ܩܡ ܩܛܠܝ ܠܗ؟ ܐܚܢܢ ܚܝܢܐ ܗܡܫܐ ܡܢ ܓܘܢ ܦܠܛܝ، so ܡܐ ܩܡ ܩܛܠ ܠܗ؟ ܩܡ ܩܛܠܝ ܠܗ ܒܢܘܢ̈ܐ. ܐܕܪܡܠܟ ܘܫܪܣܪ، ܘܐܝܐ ܐܘܦ ܬܫܥܝܬܐ ܡܚܙܘܝܐ ܝܠܗ، ܠܐ ܝܠܗ ܐܚܟܝ ܟܬܒܐ ܡܚܙܘܝܐ. So ܐܝܐ ܡܙܒܘܛܐ ܠܡܢܕܝ ܕܝܠܗ ܒܐܡܪܐ ܟܬܒܐ ܩܕܝܫܐ actually. ܘܐܘܦ ܙܐ ܬܫܥܝܬܐ ܡܚܙܘܝܐ ܝܠܗ ܕܡܠܟܐ ܣܪܚܕܘܢ ܫܩܝܠܐ ܠܗ ܡܢ ܒܬܪܗ، ܐܘܦ ܟܬܒܐ ܩܕܝܫܐ ܗܪ ܗܕܟ ܝܠܗ ܘܡܙܒܘܛܐ ܝܠܗ ܐܘܦ ܐܗܐ ܠܣܗܕܘܬܐ ܕܟܬܒܐ ܩܕܝܫܐ. So ܡܠܟܐ ܣܪܚܕܘܢ ܫܩܝܠܐ ܠܗ ܡܢ ܒܬܪ ܒܒܗ، ܩܡ ܩܛܠܝ ܠܗ ܩܐ ܡܠܟܐ ܣܢܚܝܪܘ. ܩܡܘ؟ ܣܒܒ ܡܠܟܘܬܐ ܝܗܒܐ ܠܗ ܩܐ ܣܪܚܕܘܢ، ܠܐ ܩܡ ܝܗܒܠ ܠܗ ܩܐܠܗ، ܡܢ ܗܕܟ ܩܡ ܩܛܠܝ ܠܗ ܘܥܪܩ ܠܗ ܠܛܘܠ ܕܐܪܪܛ. So ܒܬܪ ܫܩܝܠܐ ܠܗ ܡܠܟܐ ܣܪܚܕܘܢ، ܗܘ ܕܐܡܪܝ ܗܘܐ ܚܕ ܡܠܟܐ ܪܒܐ ܚܝܠܢܐ ܘܓܢܒܪܐ، ܐܝܢܐ ܒܝܫܘܬܐ ܕܡܕܝܢܬܐ ܕܢܝܢܘܐ ܪܒܐ ܝܗܘܐ ܣܩܛܐ، ܐܝܟ ܕܝܠܗ ܡܕܟܘܪܐ ܪܒܐ ܣܦܪ̈ܐ ܓܘ ܟܬܒܐ ܩܕܝܫܐ. So ܐܝܓܗ ܕܫܡܥ ܠܗ ܡܠܟܐ ܣܪܚܕܘܢ ܒܕܐܗܐ ܢܒܝܐ ܥܒܪܝܐ ܕܥܒܪܗ ܓܘ ܡܕܝܢܬܐ ܕܝܗ ܘܐܡܝܪܗ ܗܕܪܬܐ ܝܠܗ ܡܕܝܢܬܐ ܕܢܝܢܘܐ ܒܩܠܒܐ، ܝܕܥ ܠܗ ܐܠܗܐ ܕܝܣܪܝܠ، ܐܠܗܐ ܕܥܒܪ̈ܝܐ ܝܠܗ ܐܠܗܐ ܫܪܝܪܐ، ܒܬ ܐܗܐ ܡܢܕܝ ܒܬ ܥܒܕ ܗܘܐ ܠܗ. ܡܢ ܗܕܟܐ ܗܘܡܢܗ right away، ܘܩܛܥܬܐ ܐܬܐ ܠܗ ܡܢ ܟܣ ܡܠܟܐ، ܟܬܒܐ ܡܚܙܘܝܐ ܝܠܗ، ܩܛܥܬܐ ܐܬܐ ܠܗ ܡܢ ܡܠܟܐ، ܗܘ ܩܛܥ ܠܗ ܐܡܝܪܗ ܟܠ ܒܪܢܫܐ، ܟܠ ܪܙܩܐ، ܟܠ حيوان، ܩܛܥ ܨܘܡܐ، ܒܠܟܐ ܡܪܝܐ ܐܠܗܐ ܡܕܥܪ ܟܪܒܗ ܡܢܢ ܘܕܐܪ ܡܢ ܩܘܠܗ. So ܚܙܐ ܠܢ ܗܕܝܐ ܡܢܝ ܝܗܘܐ ܡܠܟܐ، ܚܕܟܡܐ ܐܡܪܝ ܣܪܚܕܘܢ. ܗܠܒܬ ܐܚܘܢܘ̈ܬܝ، ܐܗܐ ܡܢܕܝ ܐܢܐ ܠܐ ܝܘܢ ܒܐܡܪܐ ܝܠܗ guarantee، ܒܣ ܐܘܦ ܐܢܐ ܐܝܟ ܕܐܢܝ ܕܝܢܐ ܒܐܡܪܐ، ܚܕܟܡܐ ܒܐܡܪܐ ܝܢܐ ܐܫܘܪ ܢܐܨܪ ܦܠ ܝܠܗ، ܚܕܟܡܐ ܒܐܡܪܐ ܐܕܕ ܢܝܪܐܠ، ܒܣ ܐܢܐ ܚܫܒܢ ܝܠܗ ܣܪܚܕܘܢ. ܟܬܒܐ ܕܚܘܕܪܐ ܡܚܕܘܝܐ ܝܠܗ ܣܪܕܢܐ ܦܘܠܘܣ، ܗܘ ܕܝܠܗ ܣܪܚܕܘܢ. مستحيل ܗܘܐ ܐܫܘܪ ܐܘܒܠܬ، ܣܒܒ ܐܫܘܪ ܐܘܒܠܬ ܝܗܘܐ ܗܘ ܐܚܪܝܐ ܡܠܟܐ، ܘܠܐ ܝܠܗ ܐܫܘܪ ܢܐܨܪ ܦܠ، ܘܠܐ ܝܠܗ ܐܕܕ ܢܝܪܐܠ. ܣܒܒ ܡܢ ܒܬܪ ܗܕܟ ܒ50 ܠ80 ܫܢ̈ܐ ܢܦܠ ܠܗ ܡܕܝܢܬܐ ܕܢܝܢܘܐ، ܡܢ ܒܬܪ ܒܥܘܬܐ ܕܢܝܢܘܝ̈ܐ. So ܐܚܘܢܘ̈ܬܝ، ܒܘܩܪܐ ܒܬ ܐܬܐ ܗܘ ܒܘܫ ܐܢܢܩܝܐ، ܗܠ ܡܕܝܢܬܐ ܕܢܝܢܘܐ ܟܐ ܣܓܕܝ ܗܘܘ ܠܐܠܗܐ ܫܪܝܪܐ؟ ܝܥܢܝ ܝܕܥܝ ܗܘܘ ܠܚܕ ܐܠܗܐ، ܗܘ ܕܝܢܐ ܒܩܪܝܐ ܒܐܡܪܐ ܐܚܢܢ ܗܪ ܗܘ ܐܠܗܐ ܝܠܗ ܕܟܐ ܣܓܕܚ ܠܗ، ܐܫܘܪ ܝܠܗ ܗܘ ܐܠܗܐ، ܡܫܝܚܐ ܚܣ ܠܝ، ܐܚܢܢ ܡܙܒܛ ܠܢ ܐܫܘܪ ܠܐ ܝܗܘܐ ܐܠܗܐ أصلا، ܠܐ ܝܠܗ ܐܠܗܐ ܫܪܝܪܐ. ܐܢܝ ܚܙܝܬܘܢ حلقات ܩܕܡ ܕܝܗ. So ܡܢܕܝ ܩܕܡܝܐ، ܕܐܙܠܚ ܠܟܬܒ̈ܐ ܕܝܢ ܐܬܘܪ̈ܝܐ. ܦܐܪܐ ܣܪܡܣ ܡܚܙܘܝܐ ܝܠܗ ܓܘ ܕܘܒܩܐ ܩܕܡܝܐ ܕܝܗ، ܦܐܬܐ ܕܟܬܒܐ ܕܬܫܥܝܬܐ ܕܣܦܪܝܘܬܐ، ܕܘܒܩܐ ܩܕܡܝܐ، ܓܘ ܦܐܬܐ 171، ܡܚܙܘܝܐ ܝܠܗ ܐܬܘܪ̈ܝܐ ܠܝܬ ܗܘܐ ܠܗܘܢ ܣܓܕܬܐ ܕmonotheistic، ܝܥܢܝ ܠܝܬ ܗܘܐ ܣܓܕܬܐ ܕܚܕ ܐܠܗܐ ܓܘ ܢܝܢܘܐ، ܓܘ ܡܕܝܢܬܐ ܕܐܬܘܪ، ܓܘ Assyrian Empire ܟܠܗ. ܝܗܘܐ ܗܡܫܐ تعدد آلهة، ܠܝܬ ܗܘܐ عبادة الإله الواحد. ܘܐܝܐ ܪܒܐ ܫܪܝܪܬܐ ܝܠܗ، ܓܘ ܦܐܬܐ ܕ171 ܩܪܝܬܘܢ ܠܗ. ܚܪܬܐ ܓܘ ܦܐܬܐ ܕ79 ܡܚܙܘܝܐ ܝܠܗ ܥܠ، ܒܫܩܠܐ ܝܠܗ ܡܢ ܠܘܚ̈ܐ ܘܐܢܝ ܕܦܝܫ ܠܗܘܢ ܡܘܫܟܚܐ ܓܘ مكتبة ܕܐܫܘܪ ܒܢܝܦܠ ܥܠ ܒܪܝܬܐ ܘܥܠ ܛܘܦܢܐ ܘܐܢܝ ܡܢܕܝܢ̈ܐ أساطير ܟܠܗ ܡܚܙܘܝܐ ܝܢܐ ܕܐܟܝ ܐܢܝ ܐܠܗ̈ܐ ܐܬܐ ܠܗܘܢ ܠܐܝܬܘܬܐ ܕܠܝܬ ܗܘܐ ܩܕܡܝܬܐ، ܚܪܬܐ ܐܬܐ ܠܗܘܢ ܠܐܝܬܘܬܐ، ܚܕ ܝܠܕ ܠܗ ܗܘ ܐܚܪܢܐ ܘܚܕ ܡܘܝܐ ܠܗ ܗܘ ܐܚܪܢܐ ܘܚܕ ܩܛܠ ܠܗ ܗܘ ܐܚܪܢܐ ܘܚܕ ܦܪܡ ܠܗ ܗܘ ܐܚܪܢܐ، ܗܠ ܐܝܓܗ ܕܦܝܫ ܠܗܘܢ ܐܝܬ ܗܘܐ ܐܠܗܐ ܥܠܝܐ ܘܐܠܗܐ ܬܚܬܝܐ. So ܐܝܐ ܡܚܙܘܝܐ ܝܠܗ تعدد آلهة 100 ܓܘ 100. 79 ܡܢ same ܟܬܒܐ ܩܪܝܬܘܢ. ܦܐܬܐ ܕ44، 43، 44 ܡܚܙܘܝܐ ܝܠܗ ܥܠ ܟܗܢܘܬܐ، ܐܝܢ ܕܝܗܘܐ ܥܒܕܐ ܚܠܡܬܟܪܘܬܐ ܩܐ ܐܠܗ̈ܐ. ܠܐ ܝܠܗ ܒܐܡܪܐ ܩܐ ܚܕ ܐܠܗܐ. So ܗܝ ܟܗܢܘܬܐ ܕܝܗܘܐ ܦܠܚܐ ܓܘ ܡܕܝܢܬܐ ܕܢܝܢܘܐ، ܓܘ Assyrian Empire ܒܥܕܢܗ، ܕܡܩܪܒܝ ܗܘܘ ܕܒܚ̈ܐ، ܒܐܡܪܐ ܝܥܒܕܝ ܗܘܘ ܚܠܡܬܟܪܘܬܐ ܩܐ ܪܒܐ ܐܠܗ̈ܐ. ܐܘܦ ܐܝܐ ܡܙܒܘܛܐ ܝܗܘܐ ܕܐܬܘܪ̈ܝܐ ܝܠܗ ܣܓܕܝ ܗܘܘ ܠܚܕ ܐܠܗܐ. ܦܐܬܐ ܕ48، ܡܢ same ܟܬܒܐ ܕܬܫܥܝܬܐ ܕܣܦܪܝܘܬܐ ܕܦܐܪܐ ܣܪܡܣܬ، ܕܝܠܗ ܚܕ ܐܣܝܐ ܘܚܕ ܦܪܡܝܢܐ ܪܒܐ ܓܘܪܐ ܘܐܘܡܬܢܝܐ ܛܢܢܐ، ܒܐܡܪܐ ܝܠܗ ܥܠ ܨܠܘܬܐ ܕܡܠܟܐ ܕܐܬܘܪ̈ܝܐ ܩܐ ܐܠܗܬܐ ܥܫܬܪ. ܘܐܝܐ، which is ܐܝܐ ܪܒܐ ܡܙܒܘܛܐ ܝܠܗ. ܓܘ ܦܐܬܐ ܕ106 ܗܪ ܗܡܙܘܡܐ ܝܠܗ ܦܐܪܐ ܣܪܡܣܬ، ܒܐܡܪܐ ܝܠܗ أصلا ܡܢ ܩܕܡ ܐܬܝܬܐ ܕܡܪܝ ܐܕܝ ܠܡܕܝܢܬܐ ܕܐܕܣܐ ܐܘܪܗܝ، ܒܐܡܪܐ ܡܠܟܐ ܐܒܓܪ ܐܘܟܡܐ ܘܛܝܦܐ ܕܝܗ ܣܓܕܝ ܗܘܘ ܠܐܠܗܬܐ ܥܫܬܪ. ܐܝܐ ܠܐ ܝܘܢ ܐܢܐ ܒܐܡܪܐ، ܐܝ ܟܬܒܐ ܕܝܘܟܘܢ ܝܢܐ ܡܘܚܒ̈ܐ ܒܐܡܪܐ. So ܐܝܐ ܡܙܒܘܛܐ ܝܠܗ ܕܠܝܬ ܗܘܐ ܣܓܕܬܐ ܕܚܕ ܐܠܗܐ ܓܘ ܐܬܪܐ ܕܒܝܬ ܢܗܪܝܢ، ܘܐܝܐ ܗܠܐ ܒܛܘܪܚ ܓܘܗ، ܐܚܢܢ ܠܐ ܝܘܚ ܦܪܝܩܐ ܗܠܐ. ܡܢܕܝ ܬܪܝ، ܟܬܒܐ ܬܪܝܢܐ ܝܗܘܐ ܟܘܪܫ ܒܢܝܡܝܢ، ܟܬܒܐ ܕܥܠܝܡ̈ܐ ܐܬܘܪ̈ܝܐ، ܛܒܥܬܐ ܕܛܗܪܢ 1979، ܦܐܬܐ ܕ22 ܠ23. ܗܡܙܘܡܐ ܝܠܗ ܡܠܦܢܐ ܟܘܪܫ، ܘܪܒܝ ܟܘܪܫ ܒܐܡܪܐ ܝܠܗ ܕܐܬܘܪ̈ܝܐ ܩܘܒܠ ܠܗܘܢ ܡܫܝܚܝܘܬܐ، ܩܘܒܠ ܠܗܘܢ ܣܓܕܬܐ ܕܐܠܗܐ ܫܪܝܪܐ، ܩܘܒܠ ܠܗܘܢ ܣܓܕܬܐ ܕܚܕ ܐܠܗܐ. إذن ܐܢܝ ܠܐ ܝܕܥܝ ܗܘܘ ܠܐܠܗܐ، ܘܠܐ ܣܓܕܝ ܗܘܘ ܠܐܠܗܐ ܫܪܝܪܐ، which is make ܪܒܐ sense. ܟܬܒܐ ܬܠܝܬܝܐ، ܗܘ ܕܝܠܗ ܒܢܝܡܝܢ ܐܪܣܢܝܣ، ܟܬܒܐ ܛܒܥܬܐ ܕܛܗܪܢ 1954، ܓܘ ܦܐܬܐ 2، ܐܘܦ ܡܢ ܫܡܐ ܕܟܬܒܐ ܝܠܗ ܣܘܥܪܢܐ ܕܐܬܘܪ̈ܝܐ ܒܐܣܝܐ، ܒܐܡܪܐ ܝܠܗ ܐܬܘܪ̈ܝܐ أصلا ܠܐ ܝܕܥܝ ܗܘܘ ܠܐܠܗܐ. ܙܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܐܬܘܪ̈ܝܐ ܡܢ ܩܕܡ ܩܒܠܝ ܗܘܘ ܟܪܣܛܝܢܘܬܐ ܟܐ ܣܓܕܝ ܗܘܘ ܪܒܐ ܐܠܗ̈ܐ ܘܨܢܡ̈ܐ ܦܪ̈ܝܫܐ، ܐܢܝ ܕܝܢܐ ܐܠܗ̈ܐ ܒܘܫ ܓܘܪ̈ܐ ܩܕܡܝ̈ܐ ܟܐ ܦܝܫܝ ܗܘܘ ܩܪܝܐ ܐܫܘܪ، ܘܐܠܗ̈ܐ ܒܝܠ ܘܡܪܕܘܟ ܘܢܒܘ ܘܢܪܓܠ ܘܬܡܘܙ ܘܥܫܬܪ، ܘܦܝܫܐ ܗܘܐ ܡܘܬܒܐ، ܐܢܝ ܐܚܪ̈ܢܐ ܦܝܫܐ ܗܘܐ ܡܘܬܒܐ ܒܕܪܓܐ ܬܪܝ، ܝܥܢܝ ܐܠܗܐ ܢܪܓܠ ܕܐܝܬ ܗܘܐ ܠܗ ܕܘܡܝܐ ܕܨܢܡ̈ܐ، ܝܥܢܝ، ܘܠܐ ܒܥܝܢ ܥܒܪܢ ܐܚܪܢܐ ܓܘܗ ܣܒܒ ܪܒܐ ܡܢܚܦܢܬܐ ܝܠܗ ܕܡܓܕ ܗܡܙܡܚ ܒܣ ܘܐܢܝ ܕܓܚܕܝ ܒܣ ܝܡܪܝ ܐܬܘܪ̈ܝܐ ܣܓܕܝ ܗܘܘ ܠܚܕ ܐܠܗܐ. So ܐܝܐ pretty much ܗܪ ܡܢ ܟܬܒܐ ܕܝܘܟܘܢ ܕܘܢܐ ܓܘܘܒܘܟܘܢ ܐܢܝ. ܡܚܙܘܝܐ ܡܢܕܝ ܕܝܬܘܢ ܥܠܕܘܝܐ ܐܢܫ̈ܐ ܒܝܗ ܡܨܠܘܝܐ articles ܒܟܬܒܐ ܡܢܕܝܢ̈ܐ ܒܟܝܦܘܟܘܢ. ܚܘܫܘܢ، ܐܢܝ ܝܢܐ ܟܬܒܐ ܫܪܝܪܐ ܘܐܘܡܬܢܝܐ ܫܪܝܪܐ ܕܝܢܐ ܗܡܙܘܡܐ ܗܘ ܡܢܕܝ ܕܝܠܗ ܡܢ ܬܫܥܝܬܐ ܦܠܘܛܐ ܝܢܐ. ܠܐ ܡܢܕܝ ܕܐܘܢ ܒܥܐ، ܒܚܝܠܐ ܒܥܐ ܡܥܒܪ ܟܪܣܛܝܢܘܬܐ، ܥܒܕ ܠܗ ܡܢ ܩܕܡ ܡܫܝܚܐ. ܕܐܟܝ ܒܬ ܗܘܝܐ ܟܪܣܛܝܢܘܬܐ ܗܘܝܐ ܩܕܡ ܡܫܝܚܐ؟ ܣܒܒ ܫܡܐ ܕܟܪܣܛܝܢܘܬܐ ܐܣܝܪܐ ܝܠܗ ܒܫܡܐ ܕChrist. ܡܫܝܚܝܘܬܐ ܐܣܝܪܬܐ ܝܠܗ ܒܫܡܐ ܕܡܫܝܚܐ. ܐܚܢܢ ܝܘܚ ܗܘܐ ܡܫܝܚܝ̈ܐ ܩܡ 2000، ܩܡ ܡܫܝܚܐ. ܕܐܟܝ ܝܬ ܗܘܐ ܡܫܝܚܝܐ ܩܡ ܡܫܝܚܐ ܠܐ ܢܕܝܐ؟ ܡܚܙܐ ܠܘܟ ܚܕ ܫܟܠܐ ܕܡܠܟܐ ܕܐܬܘܪ̈ܝܐ ܐܝܬ ܠܗ ܚܕ ܨܠܝܒܐ ܓܘ ܩܕܠܗ. ܥܙܝܙܝ، ܐܘܐ ܨܠܝܒܐ ܕܐܝܬ ܗܘܐ ܓܘ ܩܕܠܗ، ܐܝܬ ܗܘܐ ܓܘ، ܐܘܦ ܡܨܪ̈ܝܐ ܐܝܬ ܗܘܐ ܠܗ ܐܘܐ ܨܠܝܒܐ. ܕܐܝ ܕܐܟܝ ܝܗܘܐ ܛܘܦܣܐ ܕܐܠܗܐ ܕܝܗ، ܘܝܗܘܐ ܛܘܦܣܐ ܕthe life after death، ܘܝܗܘܐ ܛܘܦܣܐ ܕܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ ܕܥܒܕܝ ܗܘܘ ܠܗ conquer، ܕܥܒܪܝ ܗܘܘ، ܥܒܕܝ ܗܘܘ ܠܗ احتلال. So ܠܐ ܝܠܗ ܐܣܝܪܬܐ ܗܝܟ ܒܨܠܝܒܐ ܕܡܪܢ. ܐܝܬ ܗܘܐ ܨܠܝܒܘܬܐ ܡܢ ܩܕܡ ܡܫܝܚܝܘܬܐ. ܐܝ ܠܐ ܝܠܗ ܡܥܢܝܐ ܐܢܝ ܝܕܥܝ ܗܘܘ ܠܡܫܝܚܐ ܘܝܢܐ ܟܪ̈ܣܛܝܢܐ. ܐܘܦ ܗܬܠܪ ܡܬܒ ܗܘܐ ܨܠܝܒܐ، ܐܘܦ ܣܬܠܝܢ ܡܬܒ ܗܘܐ ܨܠܝܒܐ. ܠܐ، ܐܢܝ ܣܬܠܝܢ ܝܗܘܐ ܟܪܣܛܝܢܐ؟ ܠܐ ܝܗܘܐ ܡܥܢܝܐ ܝܠܗ ܟܪܣܛܝܢܐ. ܠܐ ܟܘܬ ܡܬܒ ܨܠܝܒܐ ܝܠܗ ܟܪܣܛܝܢܐ. ܪܡܙܐ ܕܨܠܝܒܐ ܡܫܟܚܬ ܠܗ ܓܘ ܪܒܐ ܐܡܘܬ̈ܐ، ܓܘ ܪܒܐ ܛܝܦ̈ܐ. ܠܐ ܝܠܗ ܡܥܢܝܐ ܐܢܝ ܣܓܕܝ ܗܘܘ ܠܡܫܝܚܝܘܬܐ، ܝܥܢܝ ܝܗܘܐ ܡܫܝܚܝܐ. So ܐܝܐ ܠܝܬ ܠܗ علاقة ܕܗܡܙܡܢ ܗܘܐ ܒܣ، ܒܣ ܩܐ ܝܗܘܐ ܩܐ ܡܕܥܬܐ ܘܡܕܥܪܬܐ ܕܓܘܘܒ ܩܐ ܕܐܢܝ ܕܝܢܐ ܟܠ ܝܘܡ ܡܬܒܝ ܠܗ ܗܘ ܫܟܠܐ ܒܬ ܐܡܪܚ ܚܙܝ ܨܠܝܒܐ ܠܐܟܐ، ܐܝܐ ܡܥܢܝܐ ܐܚܢܢ ܝܕܥܚ ܗܘܐ، ܐܚܢܢ ܝܘܚ ܟܪ̈ܣܛܝܢܐ. ܓܚܟܐ ܒܓܢܘܟ ܠܐ ܓܚܟܬ ܐܚܘܢܝ، ܩܪܝ ܬܫܥܝܬܐ ܘܚܙܝ ܐܗܐ ܨܠܝܒܐ ܡܘ ܝܠܗ ܡܥܢܝܐ، ܚܪܬܐ ܗܡܙܡ، ܣܒܒ ܠܐ ܝܠܗ ܟܠ ܨܠܝܒܐ ܨܠܝܒܐ ܕܡܫܝܚܐ. ܢܘܩܙܐ ܕܐܪܒܥܐ، ܠܘܚ̈ܐ، ܐܢܝ ܦܝܫ ܠܗܘܢ ܡܘܬܚܫ ܠܗܘܢ ܡܘܫܟܚܐ ܓܘ ܐܪ̈ܟܐ ܕܐܫܘܪܒܢܝܦܠ، ܐܢܝ ܕܩܡ ܡܫܟܚܝ ܠܗܘܢ بعثة الإنجليزية، ܩܡ ܡܫܟܚܐ ܠܗܘܢ دكتور جورج سميث، ܩܡ ܡܫܟܚ ܠܗܘܢ ܫܢܬܐ 1892 ܓܘ ܡܕܝܢܬܐ ܕܢܝܢܘܐ. ܐܢܝ ܠܘܚ̈ܐ ܕܛܝܢܐ ܕܝܢܐ ܟܬܝܒܐ ܟܬܒܬܐ ܕܒܙܡܪ̈ܐ، cuneiform، ܝܥܢܝ الكتابة المسمارية، ܐܢܝ ܕܝܢܐ ܐܕܝܘܡ ܓܘ British Museum، ܕܝܢܐ ܡܚܙܘܝܐ ܩܨܬ ܕܒܪܝܬܐ ܘܛܘܦܢܐ ܘܩܨܬ ܕܓܠܓܡܫ ܘأساطير ܕܝܗ. ܐܘܦ ܐܢܝ ܡܙܒܘܛܐ ܝܢܐ ܕܐܬܘܪ̈ܝܐ ܠܐ ܣܓܕܝ ܗܘܘ ܠܐܠܗܐ ܫܪܝܪܐ. ܚܪܬܐ، ܟܬܒܐ ܐܚܪܢܐ، ܗܘ ܕܝܠܗ ܟܬܒܐ ܡܫܡܗܐ ܡܠܟ ܓܝܘܪܓܝܣ ܒܪ ܡܠܟ ܙܝܥܐ، ܒܝܬ ܡܠܟ ܦܪܚܘ، ܕܝܪܐ ܬܚܬܐ، ܬܐ ܟܬܒܐ تاريخ ما بين النهرين، ܟܬܒܐ ܬܫܥܝܬܐ ܕܒܝܬ ܢܗܪܝܢ، ܒܠܫܢܐ ܐܬܘܪܝܐ ܦܝܫܐ ܝܠܗ ܛܒܝܥܐ، ܟܬܒܐ ܫܢܬܐ 2001. ܡܚܙܘܝܐ ܝܠܗ ܓܘ ܦܐܬܐ 151 ܕܐܬܘܪ̈ܝܐ ܐܝܬ ܗܘܐ ܠܗܘܢ polytheism، ܐܝ ܕܗܘܡܙܡ ܠܢ ܒܣ، ܐܝܟ ܕܝܗܘܐ ܒܐܡܪܐ ܐܘܦ ܦܐܪܐ ܣܪܡܣ، ܒܐܡܪܐ ܟܠܗ تعدد آلهة، ܠܝܬ ܗܘܐ ܣܓܕܬܐ ܕܚܕ ܐܠܗܐ. ܘܒܐܡܪܐ ܠܐ ܐܚܟܝ، ܒܐܡܪܐ ܡܙܒܘܛܐ ܝܠܗ ܐܘܦ archaeologists وحفريات، ܐܢܝ ܕܦܝܫܐ ܝܢܐ ܡܘܫܟܚܐ ܓܘ ܡܕܝܢܬܐ ܕܢܝܢܘܐ، ܦܝܫܐ ܝܢܐ ܡܘܫܟܚܐ ܗܝܟܠܐ ܕܥܫܬܪ ܘܒܢܝܢ̈ܐ ܐܚܪ̈ܢܐ، ܐܢܝ ܕܝܗܘܐ ܐܣܝܪ̈ܐ ܒܡܠܟܐ ܣܪܓܘܢ ܐܟܕܝܐ ܘܐܚܪ̈ܢܐ. ܦܐܬܐ ܕ160، ܡܘ ܝܠܗ ܒܐܡܪܐ؟ ܓܘ ܥܕܢܐ ܕܡܠܟܐ ܐܕܕ ܢܝܪܪܝ، ܦܐܬܐ 159 ܘܦܐܬܐ 160، ܗܡܙܘܡܐ ܝܠܗ ܒܣ ܕܐܚܘܢܘ̈ܬܝ، ܚܙܘ ܡܘ ܝܠܗ ܒܐܡܪܐ. ܒܐܡܪܐ ܒܚܪܬܐ ܒܚܟܡܐ ܝܠܗ ܦܘܕܐܝܠ ܕܝܗܘܐ ܚܕ ܡܢ ܡܠܟ̈ܐ ܐܬܘܪ̈ܝܐ، ܒܪܘܢܐ ܕܓܒܪܐ ܕܐܢܠܝܠ ܒܝܠ ܢܝܪܪܝ، ܩܐ 25 ܫܢ̈ܐ ܒܚܟܡܐ ܝܠܗ. ܒܟܬܒܐ ܝܠܗ ܒܘܬ ܕܝܗ ܒܦܩܕܐ ܝܠܗ ܐܝܠ ܡܠܟܐ ܕܐܬܘܪ، ܛܢܢܐ ܘܟܐܢܐ ܡܠܟܐ ܡܨܝܢܐ، ܒܒܢܝܬܐ ܕܗܝܟܠܐ ܩܐ ܐܠܗܐ ܫܡܫܐ، ܗܘ ܕܝܠܗ ܐܠܗܐ ܢܛܘܪܐ. So ܒܚܙܝܐ ܝܘܚ ܡܠܟܐ ܕܦܘܕܐܝܠ ܒܦܩܕܐ ܝܠܗ ܦܐܫ ܒܢܝܐ ܗܝܟܠܐ ܩܐ ܐܠܗܐ ܐܢܠܝܠ، ܐܠܗܐ ܢܛܘܪܐ، ܝܢ ܩܐ ܐܠܗܐ ܕܫܡܫܐ ܢܛܘܪܐ. ܦܐܬܐ ܕ160 ܡܘ ܝܠܗ ܒܐܡܪܐ؟ ܐܕܕ ܢܝܪܪܝ ܩܕܡܝܐ ܓܪܫ ܠܗ ܓܝܣܐ، ܝܥܢܝ جيش ܕܝܗ، ܘܫܡܛ ܠܗ ܠܟܠܗ ܐܢܝ ܐܬܪ̈ܘܬܐ ܕܟܝܫܝ̈ܐ ܘܟܘܬܝ̈ܐ ܘܠܘܠܝ̈ܐ ܘܫܪܒܝ̈ܐ ܡܢ ܐܬܪܐ ܠܦܘܕ ܗܠ ܐܬܪܐ ܕܐܠܘܢܬ، ܘܟܠܗ ܣܢܝܢ̈ܐ ܕܡܠܟܘܬܐ ܕܐܬܘܪ ܟܕ ܫܡܥ ܠܗܘܢ ܠܫܡܝ، ܡܢ ܙܕܘܥܬܝܗܝ ܪܓܕ ܠܗܘܢ، ܠܐ ܡܨܝ ܠܗܘܢ ܟܠܝ ܩܡ ܫܠܝܛܐ ܘܚܝܠܢܐ ܘܐܠܗܐ ܐܢܘ ܚܕ، ܗܘ ܕܐܡܝܪܢ ܢܣܪܘܟ، ܘܐܠܗܐ ܐܫܘܪ ܬܪܝ، ܐܠܗܐ ܫܡܫܐ ܬܠܬܐ، ܐܠܗܐ ܐܕܕ ܐܪܒܥܐ، ܘܟܗܢ̈ܐ ܪܒܐ ܕܐܠܗܐ ܒܝܠ، ܒܪܘܢܐ ܕܡܠܟܐ ܦܘܕܐܝܠ. So، ܕܐܬܝܬܘܢ ܐܡܪܝܬܘܢ ܠܝ ܚܪܬܐ ܠܐ، ܐܝܬ ܗܘܐ ܣܓܕܬܐ ܕܚܕ ܐܠܗܐ، ܐܚܢܢ ܣܓܕܚ ܗܘܐ ܠܚܕ ܐܠܗܐ. ܕܘܢ ܐܢܐ ܡܠܟܐ ܕܝܘܟܘܢ ܝܗܒܐ ܝܠܗ ܣܗܕܘܬܐ ܡܢ ܠܘܚ̈ܐ ܕܝܘܟܘܢ ܝܠܗ ܐܝܐ ܦܝܫܐ ܟܬܝܒܬܐ. ܩܪܝܬܘܢ ܓܘ ܦܐܬܐ ܕ160 ܐܚܘܢܘ̈ܬܝ ܡܘ ܝܠܗ ܒܐܡܪܐ. ܓܘ ܦܐܬܐ ܕ161 ܒܥܕܢܐ ܕܡܠܟܐ ܣܢܚܝܪܘ ܡܘ ܝܠܗ ܒܐܡܪܐ؟ ܒܬܪ 600 ܫܢ̈ܐ ܐܝܡܢ ܕܣܢܚܝܪܘ ܡܠܟܐ ܒܚܟܡܐ ܝܠܗ ܥܠ ܒܒܠ، ܡܫܟܘܚܐ ܝܢܐ ܟܬܝܒ̈ܬܐ ܒܐܡܪܐ ܝܢܐ ܕܢܝܢܘܐ ܒܪܘܢܐ ܕܫܠܡܣܪ ܡܠܟܐ ܪܒܐ، ܕܡܘܝܐ ܠܗ ܣܠܒܬܐ ܕܐܬܘܪ ܕܒܒܠ، ܒܐܡܪܐ ܝܠܗ ܟܠ ܕܡܚܪܒ ܠܐܢܝ ܟܬܝܒ̈ܬܐ ܕܐܠܗܐ ܐܫܘܪ ܘܐܕܕ، ܒܬ ܡܬܠܩܝ ܫܡܐ ܕܐܬܪܐ ܓܘ ܚܕ ܦܠܫܐ ܚܝܠܢܐ. ܐܢܝ ܟܬܝܒ̈ܬܐ ܦܝܫܐ ܝܢܐ ܢܘܒܠܐ ܡܢ ܐܬܘܪ ܩܐ ܐܟܕ ܒܝܕ ܣܢܝܢ̈ܐ. ܐܠܐ ܐܢܐ ܣܢܚܝܪܘ، ܐܝ ܐܘܢ ܝܠܗ ܗܡܙܘܡܐ ܒܣ ܓܢܗ، ܒܬܪ 600 ܫܢ̈ܐ ܓܠܒ ܠܝ ܠܒܒܠ، ܘܡܢ ܓܘ ܚܪܒܐ ܕܡܕܝܢܬ̈ܐ ܕܒܒܠ ܡܘܝܐ ܠܝ ܠܐܢܝ ܟܬܝܒ̈ܬܐ ܕܟܬܒ ܠܝ ܒܘܬ ܬܘܟܠܬܝ ܢܝܢܘܪܬܐ، ܗܘ ܕܝܗܘܐ ܚܕ ܡܠܟܐ، ܡܐܟ ܕܡܕܟܘܪܐ ܝܠܗ ܣܢܚܝܪܘ، ܡܚܝ ܠܗ ܘܡܘܚܪܒ ܠܗ ܠܒܒܠ ܘܩܐ 520 ܫܢ̈ܐ. ܘܒܚܙܝܐ ܝܬܘܢ ܐܚܘܢܘ̈ܬܝ ܠܐܟܐ، ܡܠܟܐ ܣܢܚܝܪܘ ܙܐ ܡܕܟܘܪܐ ܝܠܗ ܬܪܝ ܡܢ ܐܠܗ̈ܐ ܕܐܬܘܪ̈ܝܐ. ܚܪܬܐ ܒܬܪ ܕܒܩܝܡܐ ܝܢܐ ܡܠܟ̈ܐ ܙܒܘܢ ܡܐܟ ܐܫܘܪ ܢܕܢ ܘܐܫܘܪ ܢܝܪܪܝ ܘܐܢܠܝܠ ܟܘܕܪ ܘܢܝܢܘܪܬܐ ܦܠ ܐܝܟܘܪ ܘܐܫܘܪ ܕܢ ܘܢܝܢܘܪܬܐ ܬܘܩܠܬܝ ܘܡܬܘܩܠܝ ܢܣܟܘܢ، ܐܫܘܪ ܪܫ ܐܝܫܝ. ܐܢܝ ܒܐܬܝܐ ܝܢܐ ܗܠ ܬܓܠܬ ܦܠܣܪ ܩܕܡܝܐ، ܗܘ ܕܝܗܘܐ ܡܠܟܐ ܒܘܫ ܚܝܠܢܐ ܘܓܢܒܪܐ ܕܡܘܕܪܐ ܠܗ ܚܩܪܐ ܕܐܬܘܪ ܚܕܐ ܓܗܐ ܐܚܪܬܐ. ܐܝܢܐ ܐܢܝ ܕܩܕܡ ܕܝܗ ܟܠܝܗܝ ܝܗܘܘ ܙܒܘܢ̈ܐ ܘܡܘܪܗ ܪܒܐ ܚܘܙܕܓܐ ܠܐܬܘܪ̈ܝܐ. ܒܥܕܢܐ ܕܡܠܟܐ ܬܓܠܬ ܦܠܣܪ، ܦܬܐ ܕ164 ܓܘ same ܟܬܒܐ ܐܚܘܢܘ̈ܬܝ، ܕܓܝܘܪܓܝܣ، ܡܠܟ ܓܝܘܪܓܝܣ، ܒܐܡܪܐ ܝܠܗ، ܬܓܠܬ ܦܠܣܪ ܒܢܐ ܠܗ ܠܗܝܟܠܐ ܕܐܠܗܬܐ ܥܫܬܪ ܚܕ، ܘܗܝܟܠܐ ܕܡܪܬܘ، ܘܐܠܗܐ ܒܝܠ، ܘܐܢܘ، ܘܐܕܬ، ܘܒܢܐ ܠܗ ܠܒܝܬ ܓܙܐ ܕܐܕܬ ܒܢܝܢܘܐ، ܘܡܚܘܕܕ ܗܘܐ ܠܗ ܟܠܗ ܩܨܪ̈ܐ. ܐܝܐ ܟܠܗ ܨܦܝܝ ܝܠܗ. ܚܪܬܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܡܠܟ ܓܝܘܪܓܝܣ ܓܘ ܡܕܝܢܬܐ ܥܬܝܩܬܐ ܕܐܫܘܪ، ܦܘܠܛ ܠܗ ܪܒܐ ܟܬܝܒ̈ܬܐ، ܒܟܬܒܐ ܝܢܐ ܫܡܢ̈ܐ ܕܬܡܢܝܐ ܐܠܗ̈ܐ ܝܣܓܕܝ ܗܘܘ ܐܠܗ. ܡܘܕܝ ܝܢܐ؟ ܐܫܘܪ، ܒܝܠ، ܣܝܢ، ܫܡܫ، ܐܕܬ، ܢܝܢܒ، ܥܫܬܪ، ܘܐܚܪ̈ܢܐ ܐܠܗ̈ܐ ܐܚܘܢܘ̈ܬܝ ܕܠܐ ܐܬܝ ܠܡܢܝܐ. So ܒܬ ܐܬܝ ܒܬܪ ܕܐܝܐ ܟܠܗ ܒܬ ܐܡܪܝ ܠܝ ܠܐ، ܐܚܢܢ ܝܕܥܚ ܗܘܐ ܣܓܕܚ ܗܘܐ ܠܚܕ ܐܠܗܐ ܫܪܝܪܐ ܐܘܦ ܐܚܢܢ. ܐܘ ܕܝܘܚ ܐܕܝܘܡ ܒܣܓܕܐ ܐܠܗ ܗܪ ܐܘܢ ܝܠܗ ܗܪ ܐܘ ܥܬܝܩܐ. Okay، ܐܝܐ ܬܫܥܝܬܐ ܕܘܠܗ ܝܗܒܐ ܣܗܕܘܬܐ ܐܠܘܟܘܢ. ܘܐܢܝ ܐܠܗ̈ܐ ܐܚܘܢܘ̈ܬܝ ܕܡܘܕܟܪܐ ܠܢ، ܐܢܝ ܟܠܗ archaeologists ܘحفريات ܝܢܐ ܡܫܟܘܚܐ، ܐܝܟ ܕܝܠܗ ܒܐܡܪܐ ܡܕܟܘܪܐ ܡܠܟ ܓܝܘܪܓܝܣ ܓܘ ܟܬܒܐ ܕܝܗ، ܥܠ ܡܢܕܝܢ̈ܐ، ܥܠ ܣܓܕܬܐ ܕܝܗܘܐ ܓܘ ܡܕܝܢܬܐ ܕܢܝܢܘܐ ܓܘ Assyrian Empire، ܝܥܢܝ ܓܘ الإمبراطورية الآشورية ܡܘ ܝܗܘܐ ܒܪܝܐ. ܘܚܪܬܐ ܒܚܙܝܐ ܝܘܚ ܣܗܕܘܬܐ ܕܡܠܟܐ ܬܓܠܬ ܦܠܣܪ، ܓܘ ܦܬܐ ܕ165، ܕܐܗܐ ܡܠܟܐ ܒܣܗܕܐ ܝܠܗ ܐܠܗ ܘܥܠ ܛܝܦܐ ܝܗܘܐ ܣܓܕܢܐ ܕܨܢܡ̈ܐ ܘܐܠܗ̈ܐ ܪܒܐ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܡܕܝܢܬ̈ܐ ܕܡܢ ܐܬܘܪ ܐܚܪ̈ܝܐ ܕܢܦܠ ܠܗܘܢ ܬܚܘܬ ܐܩܠܐ ܕܛܪܘܢܐ ܕܝܗ، ܘܡܕܟܘܪܐ ܝܠܗ ܫܡܬ̈ܐ ܕܚܕܟܡܐ ܡܕܝܢܬ̈ܐ، ܘܟܠ ܐܢܝ ܡܕܝܢܬ̈ܐ، ܒܐܡܪܐ ܟܠ ܐܢܝ ܡܕܝܢܬ̈ܐ ܥܒܕ ܠܝ ܚܪܒܐ، ܝܥܢܝ ܡܘܚܪܒܐ ܠܗ، ܘܫܩܠ ܠܝ ܡܕܬ̈ܐ ܡܢܝܗܝ، ܘܢܘܒܠ ܠܝ ܠ25 ܐܠܗ̈ܐ، ܝܥܢܝ ܨܢܡ̈ܐ، ܘܡܘܬܒ ܠܝ ܓܘ ܗܝܟܠܐ ܕܐܠܗܬܐ ܒܝܠܝܬ. ܐܝ ܐܠܗܬܐ ܒܝܠܝܬ ܠܐܟܐ ܐܚܘܢܘ̈ܬܝ ܝܗܘܐ ܒܟܬܐ ܕܐܠܗܐ ܐܫܘܪ. ܗܐ، ܐܚܪ ܐܢܝ ܐܠܗ̈ܐ ܓܘܪ̈ܐ ܗܘܘ، so ܚܕ ܓܒܪ ܗܘܐ ܘܐܚܪܢܐ. So ܗܘ ܐܠܗܐ ܕܓܒܪ ܘܡܓܒܪ ܘܙܝܕ ܘܒܨܪ ܗܘ ܠܐ ܝܠܗ ܐܠܗܐ anyway. ܒܐܡܪܐ ܡܘܚܒܬܐ ܐܠܗܐ، ܐܘ، ܙܐ، ܗܘ ܒܐܡܪܐ ܝܠܗ، ܓܘ ܗܝܟܠܐ ܕܐܠܗܬܐ ܒܝܠܝܬ ܡܘܚܒܬܐ ܕܐܠܗܐ ܐܫܘܪ ܡܘܙܝܕ ܠܝ ܘܡܘܩܘܝ ܠܝ ܠܟܠܗ ܐܡܢ̈ܐ ܘܡܫܬܘܝܬ̈ܐ ܕܡܝ̈ܐ، ܘܢܨܒ ܠܝ ܟܪܡܐ ܘܒܘܣܬܢ̈ܐ ܕܦܐܪ̈ܐ ܒܟܠܗ ܐܬܪܐ، ܘܚܘܕܬ ܠܝ ܠܗܝܟܠܐ ܬܠܝܚ̈ܐ ܘܡܘܬܒ ܠܝ ܕܟܪܐ ܕܫܡܫܝ ܐܕܬ ܘܒܢܝܢܐ ܕܗܝܟܠܐ ܘܡܘܬܒ ܠܝ ܟܬܝܒ̈ܬܐ ܕܓܢܝ ܠܟܣܠܗ ܐܬܝܢ̈ܐ ܕܒܬܪܝ ܕܝܕܥܝ ܕܡܢܝ ܝܠܗ ܒܢܝܢܐ ܕܗܝܟܠܐ. ܚܙܝܬܘܢ ܐܚܘܢܘ̈ܬܝ، ܐܝ ܠܐ ܝܢܐ ܐܢܐ ܒܐܡܪܐ، ܒܚܫܒܢ ܐܢܝ ܟܬܒ̈ܐ ܕܝܢ ܝܢܐ ܒܐܡܪܐ، ܐܠܗܐ ܢܛܪ ܘܒܪܟ ܠܗܘܢ. So ܐܝ ܟܠܗ ܡܚܙܘܝܐ ܝܢܐ ܐܚܘܢܘ̈ܬܝ ܠܐܟܐ، ܠܝܬ ܗܘܐ ܣܓܕܬܐ ܕܚܕ ܐܠܗܐ ܘܒܢܝ̈ ܢܝܢܘܐ ܗܝܟ ܝܘܡܐ ܠܐ ܝܢܐ ܝܕܥܝ ܠܐܠܗܐ ܫܪܝܪܐ. ܘܚܪܬܐ ܒܚܪܬܐ، ܟܬܒܐ ܓܢ ܒܘܬܝܪ ܡܢ كتاب بلاد النهرين، ܗܘ ܕܝܠܗ ܬܘܪܓܡܐ ܫܢܬܐ 1990، ܘܡܬܪܓܡ ܠܗ ܐܠܒܝܪ ܐܒܘܢܐ ܐܢ ܚܠܝܛܐ. ܡܘ ܝܠܗ ܒܐܡܪܐ؟ ܓܘ ܦܬܐ 256 ܘ257، 258 ܩܪܝܡܘܢ ܐܝܓܗ ܕܝܠܗ ܗܡܙܘܡܐ ܓܢ ܒܘܬܝܪ، ܝܠܗ ܚܕ ܟܬܒܐ، ܚܕ professor ܪܒܐ ܦܪܡܝܢܐ، ܒܐܡܪܐ ܝܠܗ ܗܡܙܘܡܐ ܝܠܗ ܒܣ ܕܐܠܗ̈ܐ ܕܐܝܬ ܗܘܐ ܓܘ ܒܝܬ ܢܗܪܝܢ، ܥܠܝܐ ܘܬܚܬܝܐ، ܒܐܡܪܐ ܐܝܬ ܗܘܐ ܓܘ ܒܝܬ ܢܗܪܝܢ ܣܓܕܬܐ ܕܐܠܗ̈ܐ polytheism، ܚܕ ܚܕ ܓܗܐ henotheism، polytheism ܝܥܢܝ تعدد آلهة. ܒܐܡܪܐ ܗܝܟ ܝܘܡܐ، ܐܢܝ ܠܐ ܝܢܐ، ܒܐܡܪܐ ܝܠܗ ܟܠܗ ܐܗܐ ܐܝܬ ܗܘܐ ܠܗܘܢ ܙܘܕܐ ܡܢ 600 ܐܠܗ̈ܐ ܓܘ ܒܝܬ ܢܗܪܝܢ، 300 ܥܠܝܐ ܘ300 ܬܚܬܝܐ. ܐܝܟ ܐܘܦ ܟܠܗ ܐܢܝ ܟܬܒ̈ܐ ܕܝܢ ܡܕܟܘܪܐ ܝܢܐ ܡܢܕܝ. So، ܒܬܪ ܕܐܝܐ ܟܠܗ ܐܬܝܬܘܢ ܐܡܪܝܬܘܢ ܠܝ ܠܐ ܐܬܘܪ̈ܝܐ ܣܓܕܝ ܗܘܘ ܠܚܕ ܐܠܗܐ، ܠܐ ܦܚܠܬܐ ܐܚܘܢܘ̈ܬܝ، ܠܐ ܣܓܕܝ ܗܘܘ، ܐܝܐ ܫܪܪܐ ܝܠܗ، ܐܚܢܢ ܟܠܢ ܐܬܘܪ̈ܝܐ ܝܘܚ، ܒܣ ܡܢܕܝ ܕܝܠܗ ܫܪܪܐ ܓܪܓ ܦܐܫ ܒܗܘܡܙܡܐ. ܗܠ ܠܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܐܚܘܢܘ̈ܬܝ، ܕܐܗܐ ܚܠܩܬܐ. ܒܬ ܡܟܡܠܚ ܡܢܘܟܘܢ ܐܚܪܢܐ evidence، ܐܚܪܢܐ ܡܚܙܚ ܠܘܟܘܢ ܡܙܒܛܝܬ̈ܐ ܡܢ ܟܬܒܐ ܩܕܝܫܐ ܘܟܬܒܐ ܕܥܕܬܐ ܛܟܣܢܝܐ، ܕܐܠܗܐ ܐܬܘܪ̈ܝܐ ܠܐ ܣܓܕܝ ܗܘܘ ܠܚܕ ܐܠܗܐ ܓܘ ܒܥܘܬܐ ܢܝܢܘܝܐ، ܡܘ ܝܠܗ ܒܐܡܪܐ ܒܣ ܕܐܬܘܪ̈ܝܐ ܡܐ ܣܓܕܝ ܗܘܘ. So، ܗܠ ܠܐܟܐ ܒܐܬܝܐ ܚܘܬܡܐ ܕܐܗܐ ܚܘܪܙܐ، ܕܐܗܐ ܚܠܩܬܐ. ܐܘ ܕܐܝܬ ܠܗ ܒܘܩܪܐ ܡܨܐ ܟܬܒ ܠܝ، ܡܬܚ ܟܪܒܐ ܠܚܕ ܓܒܐ ܘܫܩܠܚ ܠܗ ܐܝܟ ܐܢܫ̈ܐ ܦܪܡܝܢ̈ܐ، ܕܥܒܕܐ ܝܢܐ research، ܥܒܕܐ ܝܢܐ بحث ܩܕ ܦܪܡܝ ܡܢܕܝ ܕܝܠܗ ܫܪܪܐ، ܠܐ ܝܬܒܚ ܐܚܟܝ ܥܠ ܕܝܚ ܓܢܐ، ܟܠܢ ܡܚܒܚ ܠܗ ܐܘܡܬܢ، ܒܣ ܡܢܕܝ ܕܝܠܗ ܫܘܪܝܐ ܓܪܓ ܦܐܫ ܗܡܙܘܡܐ. ܐܝܐ ܬܫܥܝܬܐ ܝܠܗ، ܠܐ ܡܨܚ ܕܚܛܠܚ ܒܝܗ ܟܠ ܚܕ ܟܬܒ ܬܫܥܝܬܐ ܐܝܟ ܪܥܝܢܐ ܕܓܢܗ. ܣܒܒ ܐܝ ܬܫܥܝܬܐ ܕܟܬܒܬ ܠܗ ܐܝܟ ܪܥܝܢܐ ܕܓܢܘܟ ܐܝܢ ܠܐ ܝܠܗ ܬܫܥܝܬܐ. So ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܨܠܘܢ ܒܘܬ ܚܛܪܝ، ܘܒܬ ܬܦܩܚ ܒܝܘܟܘܢ ܒܚܠܩܬܐ ܐܚܪܬܐ، ܗܪ ܠܕܐܝܐ ܒܥܘܬܐ ܕܢܝܢܘܝ̈ܐ ܘܫܘܐܠܐ ܘܦܘܢܝܐ ܓܘܗ، ܡܕܥܪܚ ܓܘܘܒ ܩܐ ܕܐܢܝ ܕܝܢܐ ܗܡܙܘܡܐ ܘܒܟܬܒܐ ܡܢܕܝܢ̈ܐ ܕܠܐ ܝܢܐ ܫܪܝܪ̈ܐ.